Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་གཟའ་ཉི་མ་སྐྱོད་ང་ཚ་ཡིག་དལ་ཡང་མ་ན་མང་པོ་ཡིན་སེ་དེ་ནས་ད་གྲུབ་ཐོབ་ཐང་སྟོང་རྒྱལ་པོ་ཞུ་མཁན་པོ་ཁྱེད་ན་སུ་བཞུགས་སེ་ཀྱང་ཁོང་ངི་མཛད་པ་འཕྲིན་ལས་ནང་རྣམ་ཐར་རེ་སྐོར་ཅིག་ཞུ་དང་མོ་ལེ་ཡང་བཀའ་མང་པོ་སླེབས། སྐྱོད་པ་ང་གྲུབ་ཐོབ་ཐང་སྟོང་རྒྱལ་པོའི་སྐོར་ལ་མང་ཉུང་ཅིག་སྔན་ལ་ཕར་ལ་ཚོར་ཡོད་པིན། དེ་མོ་རེ་ན་བླ་མ་རེ་ན་ཡང་མི་རྒན་རེ་ན་དེ་ཟུག་རེ་ན་ཡིན་ནའང་སྒྲ་དག་པོ་དང་མ་ཏན་ཏན་ཅིག་མེད་པ། དེ་རིང་ང་དང་ན་ཕར་ལ་རྩ་བའི་བརྩོན་འགྲུས་ཅོས་སེ་དེ་མོ་རེ་ན་ཡང་རྩ་བའི་དེ་ལྟ་སེ་བརྟག་དཔྱད་ཅོས་སེ། དེ་ནས་གྲུབ་ཐོབ་ཐང་སྟོང་རྒྱལ་པོའི་མཛད་རྣམ་མ་ན་བསམ་གྱིས་མི་ཁྱབ་པ་བཤད་དེ་མི་ཚར་ཆ་ཡོད་དུས་འདུག། ཡིན་ནའང་བསྡུས་ཁྱོངས་སེ་ཆུང་ངུན་ཅིག་ཅོས་སེ། དེ་ནས་ང་རང་ཧ་གོ་མཁན་ཡིད་དུ་ཡོང་མཁན་ཅིག་ཁྱེད་ཅག་ཚང་མ་འདི་ག་ཁུར་རེ་མཇལ་ལེན། ང་ཏང་ཚང་མ་མཁྱེན་མཁྱེན་པ་ནོག། གྲུབ་ཐོབ་ཐང་སྟོང་རྒྱལ་པོ་ཞུ་མཁན་ནི་མ་སྐད་གྲགས་ཟིན། བོད་ལ་སྐད་གྲགས། མོན་རྟ་དབང་སྐྱོད་ན་དེ་རུ་སྐད་གྲགས། ཡ་དེ་ན་ཚོགས་ལ་ང་ཏང་འབྲུག་ཡུལ་ལ་སྐྱོད་ན་མ་སྐད་གྲགས། དེ་མ་ཚད་པའི་ཁྱེད་ན་ང་ཏང་ཧི་མ་ཅལ་ལ་ང་ཏང་དག་ས་ཀི་ནོར་ལ་ཧོལ་སྤི་ཏི་ངུ་དེ་འོང་ལ་སྐྱོད་ན་གྲུབ་ཐོབ་ཐང་སྟོང་རྒྱལ་པོ་ཁྱེད་ན་མ་སྐད་གྲགས་ཟིན་ནོག། ཏེ་ལ་དྭགས་ངུ་ལའང་མ་གྲུབ་ཐོབ་ཐང་སྟོང་རྒྱལ་པོའི་སྐོར་ལ་མ་ཞལ་ལྟ་མང་པོ་ཚ་ནོག། ལུང་མ་མང་པོ་ཚ་ན་ནོག་ང་ཏང་། སྐྱོད་པ་སང་ན་དེ་ནི་གྲུབ་ཐོབ་ཐང་སྟོང་རྒྱལ་པོ་ཁྱེད་ན་ཡུལ་ས་ང་ལྟམས་མཁན་ནི་ཚུལ་འདུག། 1384 བྲིས་སེ་འདུག། ཁག་རེ་ན་85 བྲིས་ཡ་ཚ་འདུག། མ་ཡང་ཁག་རེ་ན་ཁྱེད་ན་1361 བྲིས་ཡ་ཚ་འདུག། སྐྱོད་པ་སྣ་ཚོགས་འདུག། ད་ཅི་ནང་མེད་ན་ང་ཏང་1384 85 ཙོགས་ཤིག་ཁྲིད་དེ་སྐྱོད་ན་དེ་ཟུག་ཤི་ཡ་ཁྱེད་ན་ཡུལ་ས་ང་ང་ཏང་ལྷ་ས་ན་དག་སེ་ང་ཏང་ད་ནུབ་བྱང་ཕྱོགས་ལ་ཁོང་སྐུ་ལྟམས་སོག། ཡབ་བི་མཚན་ལ་ཁྱེད་ན་རྡོ་རྗེ་རྒྱལ་མཚན་ཞུ་འདུག། ཡུམ་མི་མཚན་ལ་ཁྱེད་ན་ལྕགས་མཁར་ལྷ་མོ་ཞུ་འདུག། དེ་ནས་ཁོང་ཁྱེད་ན་འོ་དེ་ལྟམས་སོག་ཉེ་རང་ལེ། ད་ཁོང་ལྟམས་ཤེས་པའི་ན་ཁྱེད་ན་མ་གོ་མ་ལྟམས་ས་ན་ཁྱེད་ན་མ་ན་ཁོང་རྫུ་འཕྲུལ་ནང་དེ་ཟུག་མ་མང་པོ་མ་ན་སྟན་ན་མཛད་མཁན་ནི་ན་འདུག་མ་མང་པོ་བཤད་དེ། ད་དེ་འོན་ཁྱེད་ན་ཁག་རེ་ན་འདུག། ཁག་རེ་ན་དེ་འོན་མ་ན་མ་འདྲི་ཡ་ཁོང་ལྟམས་ས་ནོག་ཟེར་མཁན་ནོ་མི་འདུག། དེ་ཡང་ང་ཡི་ག་ཞུས་བཏང་ན། མ་ན་དཔེ་ཆ་མང་པོ་ཡིན་ན་དེ་ནས་ཁོང་ནི་རྣམ་ཐར་མང་པོ་ཡིན་ན་དེ་ནས་གྲུབ་ཐོབ་ཐང་སྟོང་རྒྱལ་པོ་ཁྱེད་ན་ཁོང་གོ་མ་ཨ་མའི་ཁོག་ག་ཁྱེད་ན་ཆགས་པ་ན་ལོ་60 མ་ན་ཨ་མའི་ཁོག་པ་ཁུ་རི་ན་བཞུགས་ས་ལེ་མ་ན་མ་ལྟམས་ས་བཞུགས་ཀྱག། དེ་ནས་ཁོང་ལྟམས་ས་ན་མ་ན་མི་རྒད་པོ་ཙོགས་ལོ་60 ཆ་མཁན་ནི་རྒད་པོ་ཙོགས་ཤིག་ཁྲུས་མི་རྒན་ནི་གདོང་ཡོད་མཁན་ནི་ཁྲུས་ལྟམས་ཀྱག་ཞུ་རུག་ཉེ་རང་ལེ། སྐྱོད་པ་སང་ན་ཁོང་ཁྱེད་ན་མ་ན་གྲུབ་ཐོབ་ཕོ་སྒྲུབ་པ་ནང་སྒོམ་ཉམས་ལེན་ཁྱེད་ན་ཨ་མའི་བྱང་ཁོག་ཁོ་ན་བཞུགས་བཞུགས་པ་མཛད་མཁན་ནོག་ཟེར་མཁན་ཡང་ཨ་ཟུག་འདུག། བཤད་ཆ་འདུག། དེ་རྣམ་ཐར་ངོ་ཡིན་ན་གཅིག། ཡང་ཁྱེད་ན་རྣམ་ཐར་མང་པོའི་ནང་ཁྱེད་ན་དེ་ལོ་60 ཁྱེད་ན་ཨ་མའི་ཁོག་ག་མ་ན་མ་ལྟམས་ས་ན་འོ་ལ་བཞུགས་ས་མཁན་ནོག་ཟེར་མཁན་ནོ་མི་འདུག། དེ་ནས་ཁོང་ལྟམས་ས་ན་ཁྱེད་ན་ཞལ་ན་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་ཟེར་ཡི་གེ་དྲུག་མ་ཁྱེད་ན་ཞལ་ན་གསུང་བ་མཛད་ཀྱག་ཟེར་མཁན་ནི་བཤད་ཆ་འདུག། ད་ཅི་ན་མེད་ནང་མ་ན་ཕྲུ་གུ་མ་ཁྱད་ཅན་ཅིག་ནང་དེ་ནས་ཡང་འཇིག་རྟེན་ནི་ཕྲུ་གུ་ཚང་མ་ནང་མི་འདྲ་ཆ་ཞིག་ཁོང་སོ་སོ་ཁྱེད་ན་ལྟམས་ས་ན་ཡོད་ཐིག་ཐག་ཆོད་དེ། ད་ཁོང་ཁྱེད་ན་མ་མང་པོ་ཁྱེད་ན་དེ་ནས་གུ་རུ་རིན་པོ་ཆེ་སློབ་དཔོན་པདྨ་འབྱུང་གནས་སི་ཁྱེད་ན་ཐུགས་རྗེ་སྤྲུལ་པ་ཡིན་ནོག་ཞུ་རུག། དེ་ནས་མ་མང་པོ་ཁྱེད་ན་ང་ཏང་འཕགས་པ་སྤྱན་རས་གཟིགས་ཀྱི་ཁྱེད་ན་ཐུགས་རྗེ་སྤྲུལ་པ་ཡིན་ནོག་ཞུ་རུག། དེ་ནང་ཁྱེད་ན་འཕགས་པ་སྤྱན་རས་གཟིགས་ཁྲོ་བོ་དེ་ནས་ང་ཏང་རྟ་མགྲིན་ཧ་ཡ་གྲི་བ་ཞུ་བ་མ་ནོག། ང་ཏང་ཆོས་སྐྱོང་རྟ་མགྲིན། དེ་ནས་ཁོང་ངི་ཁྱེད་ན་ཨ་ཟུག་སྤྲུལ་པ་ཡིན་ནོག་ཞུ་ཁ་ནང་འདུག། ཡང་དེ་ན་མ་མང་པོ་གིས་ཁྱེད་ན་དེ་ནས་ཁོང་ཁྱེད་ན་གྲུབ་ཐོབ་རྒྱ་གར་རི་གྲུབ་ཐོབ་80འི་ནང་གྲུབ་ཐོབ་པོ་ཀུ་ཀུ་རི་པ་ཞུ་ཁན་ནི་ཁྱེད་ན་རྣམ་འཕྲུལ་ཡིན་ནོག་ཞུ་ཁ་ནང་འདུག། དེ་ན་ཙོགས་ལ་ཁྱེད་ན་སྒྲོལ་པོ་པ་ང་ཏང་ཇོ་ནང་ཆོས་ལུགས་སི་ནང་ང་ཏང་སྒྲོལ་པོ་པ་ཟེར་ཁན་ཡང་བླ་མ་མ་རྩ་ཅན་ས་ཅན་གྱི་སྔན་ལ་ཕེབས་ཁན་ནི་འདུག་བ་ལེ། ཁོང་ངི་སྤྲུལ་པ་ཡིན་ནོག་ཟེར་ཁན་འདུག། ད་འོ་དོ་ཙོགས་སྣ་ཚོགས་འདུག། སྐྱོད་པ་ཅི་ནང་མེད་ནང་ཁོང་ཆུང་ན་ཕར་ལ་ཁྱད་དུ་འཕགས་པའི་བླ་མ་མ་ང་ཅན་གྱི་བཞུགས་སེན་ཏེ་འདུག། ཆུང་ཙེ་ཙ་ན་དེ་ནས་ཁོང་དེ་ན་ཁོ་རང་ཡུལ་སང་ཁོ་རང་དེ་ནས་སེ་སྐྱ་དགོན་པའི་ནང་ཁྱེད་ན་ཁྱེད་ཡོན་ཏན་ལ་སྐྱོད་འདུག། དེ་ཀ་སློབ་སྦྱོང་མ་མང་པོ་ཁྱེད་ན་ང་ཏང་བཀའ་བསྟན་བཅོས་ནང་ང་ཏང་གཞུང་ལུགས་ནང་དེ་ཚང་མ་ཁྱེད་ན་ཁོང་དེ་རུ་ལྷབ་པ་མཛད་འདུག། དེ་སྟིང་ན་དེ་ནས་ཁོང་ཁྱེད་ན་དགུང་ལོ་བན་ཅིག་སྐྱོད་ད་ཅིག་ དེ་ནས་ཨ་ན་འདི་བིང་སེ་སྐྱོད་དེ་དེ་ནས་མ་ན་ད་ཁོ་གྲུབ་ཐོབ་ཐོང་ཐོང་རྒྱལ་པོ་བཞུགས་མཁན་པོ་ཁེ་ན་མ་ན་བོད་དི་ནང་ང་བོད་ན་ཕི་ལོག་ག་མ་མང་པོ་དེ་ནས་ང་ཏང་བེས་ལ་སྐྱོད་མཁན་བེས་མཛད་མཁན་འགྲུལ་ལ་མཛད་མཁན་གནས་མང་པོ་སྐྱོད་མཁན་ཡིན་ན་གྲུབ་ཐོབ་ཐོང་ཐོང་རྒྱལ་པོ་ན་ཡང་འདྲ་འདྲ་ཁེ་ན་བོད་པ་ཡང་སུའང་བོད་ན་ཕི་ལོག་ག་སྐྱོད་མཁན་སྐྱོད་དེ་དེ་ཙམ་གནས་མང་པོ་གནས་མཇལ་ལ་སྐྱོད་མཁན་མ་ན་མེད་ཀྱག། དང་པོ་རང་ཡིན་ནོག། ཏོ་སང་མང་པོ་འགྲུལ་མཁན་ཅིག་མ་ན་མེད་ཀྱག། ངོ་ལ་ཡང་དཔེ་ཆ་མང་པོའི་ནང་བྲིས་ཡ་མཛད་དེ་འདུག་ཨ་རེ། ཁོང་ག་རུ་སྐྱོད་འདུག་ཟེར་ན་དང་པོ་ད་རྒྱ་གར་ལ་སྐྱོད་འདུག། དེ་ནས་ང་ཏང་བལ་པོ་བ་སྐྱོད་འདུག། དེ་ནས་ང་ཏང་འབྲུག་ཡུལ་ལ་སྐྱོད་འདུག། དེ་ནས་ང་ཏང་མ་ན་དཔེ་ཆ་མང་པོའི་ནང་ཨུ་དི་ཡ་ན་ཨུ་རྒྱན་གླིང་ག་བོ་ཁེ་ན་ང་ཏང་དག་ས་སོ་ཝཱཏ་ཝེ་ལི་པ་ཀི་སི་ཐན་ནི་ནང་ཡིན་ནོག་པ་ད། དེ་ཚག་པའང་ཕེབས་མཁན་ནི་དེ་ནས་གནས་ལུགས་འདུག། ཡིན་ན་ནི་སྐྱོད་པ་ཁོང་མ་ན་དེ་ནས་མ་མང་པོ་ཁེ་ན་བེས་ལ་སྐྱོད་དེ་མ་ན་བླ་མ་མང་པོ་ནང་མཇལ་ལེ། དེ་ནས་དེ་མོ་ནི་ཀ་ན་ཡོན་ཏན་མ་ན་སྣ་ཚོགས་ཤིག་བསྣམས་སེ་ག་ཁེ་ན་གསང་སྔགས་རྡོ་རྗེ་ཐེག་པའི་ལུགས་སི་ན་ག་ནང་བསྟན་བཅོས་གསང་སྔགས་རྡོ་རྗེ་ཐེག་པའི་ལུགས་སི་ན་ཁེ་ན་དབང་ལུང་ཁྲིད་མ་མང་པོ་བསྣམས་ས་མཛད་འདུག། ཡ་དེ་ན་ཚོ་ན་ང་ཏང་ཁེ་ན་དེ་ནས་ང་ཏང་བཀའ་དང་བསྟན་བཅོས་ཙམ་ཅིག་ནང་པ་སངས་རྒྱས་སི་ཡོད་མཁན་དེ་ཚང་མ་མདོ་ཚང་མ་རྒྱས་པ་མཛད་དེ་དེ་ནས་བོད་ལ་ཁེ་ན་ཁོང་དེ་ནས་ཨ་ཟུག་ཡི་ཀ་ན་དེ་ནས་ཁོང་ཁེ་ན་ཨ་ཟུག་དབང་ཞུ་བ་མཛད་འདུག། ཉེ་རང་ལེ། བྱང་སེམས་སྦྱིན་པ་བཟང་པོ། བྱང་སེམས་སྦྱིན་པ་བཟང་པོ་ཟེར་མཁན་པོ་ཁེ་ན་ང་ཏང་བཀའ་བརྒྱུད་དི་བླ་མའི་བཞུགས་སེ་ཡིན་ཐིག་འདུག། ཉེ་རང་ལེ། ཁོང་ངི་ཀ་ན་དེ་ནས་ཁོང་ངི་ནེ་གུ་མ། ནེ་གུ་མ་མཁའ་འགྲོ་མ་ནེ་གུ་མའི་ཁེ་ན་སྒྲུབ་ཆ་སི་དེ་ནས་དབང་ནང་ལུང་ནང་དེ་ཚང་མ་བཟུང་བ་མཛད་དེ། དེ་ནས་ཁོང་ལོ་བདུན་ཙེག་དེ་ནས་སྒྲུབ་པ་ཉམས་ལེན་མཛད་འདུག་ཨ་ལེ། སྒོམ་རྒྱབ་པ་མཛད་འདུག། འོ་དེ་ནས་ཙ་ན་དེ་ནས་ཁོང་ང་ཁེ་ན་བདེན་པའི་དེ་ནས་མཁའ་འགྲོ་མ་ནེ་གུ་མའི་དེ་ནས་ཞལ་གཟིགས་འདུག་ཡིན་ན་ལེ། ད་ནེ་གུ་མ་མཁའ་འགྲོ་མ་ནེ་གུ་མ་སུ་བཞུགས་སེ་ཀྱག་ཟེར་ན་དེ་ཡང་ཡེ་ཤེས་ན་ཐུགས་ཀྱི་ཡོད་ན། དེ་ནས་བླ་མ་ནཱ་རོ་པའི་རྣམ་ཐར་ཡིན་ན་ང་ཞུས་པིན། བླ་མ་ནཱ་རོ་པ་ཁེ་ན་དེ་ནས་གྲུབ་པ་ཐོབ་པ་མཛད་དེ། དེ་ནས་ང་ཏང་རྒྱ་གར་རྡོ་རྗེ་གདན་འཁོར་ཏེ་འཁོར་ལ་བཞུགས་ས་ན། དེ་ནས་ཁོང་སྔར་ལ་དེ་མནའ་མ་མཛད་མཁན་ཅིག་ནེ་གུ་མ་བཞུགས་མཁན་པོ་ཁེ་ན་བྲ་མན་ཅིག་གི་བུ་མོ་ཡིན་ནས་དེ་ནས་ཁོང་བག་མ་བཞུགས་སེ་ཁོང་རབ་ཏུ་བྱུང་བ་སང་སྔར་ལ། དེ་ནས་སྟིང་ན་ཁོང་རང་ཐུགས་ཐད་དེ། དེ་ནས་ནཱ་རོ་པ་ཁེ་ན་རབ་ཏུ་བྱུང་བ་སྐྱོད་ནང་འགྲིག་བཞུགས་སེ། སྟིང་ན་ཁེ་ན་ཁོང་ནཱ་རོ་པ་ཡོད་ཚ་མཇལ་ལེ་དེ་ནས་སྒྲུབ་པ་ཉམས་ལེན་མཛད་དེ་ནེ་གུ་མ་ཁེ་ན་པད་མ་ན་ཁོ་རང་བཛྲ་ཝེ་ར་ཧི་ཞུ་བ་མི་འདུག་ཨ། ད་རྡོ་རྗེ་རྣལ་འབྱོར་མ་རྡོ་རྗེ་ཕག་མོའི་ཁེ་ན་སྒྲུབ་པ་ཉམས་ལེན་མཛད་དེ། དེ་ནས་འདི་ཙོགས་སི་མ་ན་མཁའ་འགྲོ་མ་མ་ང་ཅན་ཅིག་བཞུགས་སེ་ཀྱག། ང་ཏང་དག་ས་ཤངས་པ་བཀའ་བརྒྱུད། ཤངས་པ་བཀའ་བརྒྱུད་པོ་ཁེ་ན་ང་ཏང་བཀའ་བརྒྱུད་དི་ཡང་ལུགས་ཤིག་ཅིག་ནོག། ཤངས་པ་བཀའ་བརྒྱུད་དི་གོ་མ་ཁེ་ན་བཙུགས་པ་མཛད་མཁན་པོ་ཁོ་རང་ཁེ་ན་ནེ་གུ་མ་ཡིན་ནི་ཞུ་ག་ལ། སྐྱོད་པ་འོ་དེ་ནེ་གུ་མའི་ཁེ་ན་དེ་ནས་ཁོང་སྒྲུབ་པ་ཉམས་ལེན་མཛད་དེ་ནེ་གུ་མ་ཨ་ཟུག་མཛད་པ་ད་ཁོང་ཞལ་གཟིགས་བྱུང་སེ། ནེ་གུ་མའི་ལན་ཕོག་གསུམ་ཞལ་གཟིགས་བྱུང་འདུག། འོ་ཐང་སྟོང་རྒྱལ་པོ་ཨ། དང་པོ་འོ་དེ་ཙ་ན་ཁོང་བོད་ཁོ་རང་ང་ཁེ་ན་མཚམས་ལ་བཞུགས་ས་ན་ནེ་གུ་མ་སྒྲུབ་ཙ་ན་ཞལ་གཟིགས་བྱུང་སེ། དེ་ནས་ཁོང་རང་མ་ན་ཨི་གཅོད་ནང་སྔགས་ནང་དེ་ནེ་གུ་མ་ཆོས་དྲུག་ཟེར་རེ། ད་དག་ས་ནཱ་རོ་ཆོས་དྲུག་ཟེར་ར་ཙོགས་ནེ་གུ་མ་ཆོས་དྲུག་གི་སྐོར་ལ་ཁེ་ན་མ་མང་པོ་དབང་ལུང་འདི་ཟུག་སྟན་ན་མཛད་འདུག། ནེ་གུ་མ་ཁོ་ན། ཡང་ལན་གཅིག་ཁེ་ན་དེ་ནས་ནེ་གུ་མ་ཁེ་ན་ཞལ་གཟིགས་ཡང་བོད་ཁོ་རང་བྱུང་འདུག། ཁོང་དེ་འོང་ཞིག་སྐྱོད་ཙ་ན་དེ་ནས་བུ་མོ་ཆུང་ངུན་ཅིག་མ་ན་གུས་པོ་བཟང་བཟང་ཅིག་དེ་ནས་མ་ན་ངལ་བ་ཅན་ཅིག་ཙོགས་ཤིག་ར་མ་འཚོ་ཡིན་ཡོང་འདུག་ཉེ་རང་ལེ། དེ་ནས་ཁོང་དེ་ཀ་ཁོང་ལ་མཇལ་བ་སང་ན་དེ་ནས་དེ་ཀ་འོ་དེ་བུ་མོ་ཁེ་ན་ཁོང་ང་དེ་ནས་ཨ་ཟུག་སལ་འདུག་ཉེ་རང་ལེ། དག་ས་འཇའ་ལུས། འཇའ་ལུས་ག་ཟུག་བ་སྒྲུབ་ཅན་རང་གི་ལུས་ཁེ་ན་འཇའ་གྱུར་རེ་ཡ་ལ་ཆ་ཆ་འཇའ་ལུས་ག་ཟུག་བ་སྒྲུབ་ཅན། དེ་སྐོར་ལ་ཁེ་ན་དེ་ནས་ཁོང་མ་ན་གདམས་ངག་ནང་དེ་ནས་དེ་ཟུག་མ་མང་པོ་སལ་ལ་མཛད་འདུག། དེ་བང་ཁེ་ན་འོ་དེ་ནེ་གུ་མ་ཁོ་རང་ཕེབས་སེ་དེ་ནས་ཁོང་ཞལ་གཟིགས་བྱུང་འདུག་ཨ་རེ། ཡ་དེ་ན་ཙོགས་ལ་ཁེ་ན་ཁོང་འོ་དེ་སྒྲུབ་པ་ཉམས་ལེན་ན་དེ་ཚང་མ་མཛད་ཙ་ན་དེ་ནས་ཁོང་སངས་རྒྱས་ཚེ་དཔག་མེད་དེ་ཡང་ཁེ་ན་མ་མང་པོ་ཞལ་གཟིགས་བྱུང་ཅ་ནང་དེ་ཟུག་ཆོད་དེ། དེ་ནས་ཁོང་འཆི་མེད་ཚེའི་རིག་འཛིན་སྒྲུབ་པ་མཛད་ཅ་སི་དེ་ཐབས་ལམ་ནང་དེ་ཚང་མ་མཛད་དེ་དེའོ་སྒྲུབ་པ་མཛད་དེ་ཁོང་སྐུ་ཚེ་མ་རིང་མོ་སུ་ཁེ་ན་ལོ་128་བཞུགས་ཤག་ཟེར་འདུག། སུ་ཁེ་ན་129་བཞུགས་འདུག་ཟེར་འདུག། ད་དག་ས་ང་ཏང་ཁོང་ལྟམས་ཁན་ནི་ལོ་1361 ནང་1486ཚག་པ་གསུངས་སེ་འདུག་ཁག་རེ་ན། འོ་དེ་ལ་ལྟ་ན་དེ་ནས་ཨ་སི་ལ་125་རེ་26་རེ་ལུག་རེ་བཞུགས་ཁན་ནི་འདུག་དགུང་ལོ་མ་མང་པོ་བཞུགས་ཀྱག་དེ་ཐང་སྟོང་རྒྱལ་པོ་དེ་འོ་ཐག་ཆོད་དེ་འདུག་ཡ་བརྒྱ་སང་ཏན་ཏན་ཐལ་བཞུགས་ཟིན་འདུག་སྐྱོད་དོ། འོ་ལོ་ཙོགས་སེ་དངོས་གྲུབ་ནང་དེ་ཟུག་མ་མང་པོ་ཐོབ་པ་མཛད་དེ་སྟིང་ན། དེ་ནས་ཁོང་ལན་གཅིག་བོད་ན་དག་ས་ཡར་ཀླུང་གཙང་པོ་སྒོམ་སེ་ལྷ་ས་ངོས་ལ་སྐྱོད་དེ་དུས་ཤིག་ག་ཁེ་ན་དག་ས་དེ་ཙ་ན་ཁེ་ན་ཡར་ཀླུང་གཙང་པོའི་ཀ་དེ་ནས་རྫམ་པ་མ་ན་མེད་ད་སང་ན་དག་ས་ང་ཏི་ཀོ་བའི་ཀིས་ཏི་ཡོང་ཐིག་འདུག་ཡང་ནི་ཀོ་བ་ཡག་གི་ཀོ་བ་ཅོས་ཁན་ནི་ཁེ་ན་ང་ཏང་གྲུ་གཟིངས་ཟེར་ཡ་ནོག་པ་ཀིས་ཏི། འོ་དེ་བོ་དཀོན་མེད་མེད་ནས་ཡོད་མེད་པ་སང་ན་དེ་བོ་ལ་ཚང་ས་མང་པོ་ཡོད། དེ་ནས་དེ་ནང་ཁེ་ན་ཁ་དོག་པ་ཡང་ཁ་རག་པ་པེ་ནེ་ཡོད་ཁན་དེ་ཟུག་ཅོ་མཛད་ཁན་ངུ་ནི། དེ་ནས་ཡོད་ཁན་ངུ་ནི་ཚ་པེ་ནེ་མང་ག་རེ་བཏང་ས་དེ་ཟུག་པ་རེ་ད་དེ་ཚ་ན་ང་ཏང་དག་ས་ཡིག་ཆ་མེད་ན་དེ་ཚ་ན་ཕག་སུག་འགྲུལ་ཏིག་འདུག་ཨ་ལེ། དེ་ཟུག་རེ་གཟིགས་སེ་ང་ཏང་མ་སྐྱོ་མ་སྐྱོ་འདུག་ངལ་བ་ཅན་ལ་ཁེ་ན་ཆུ་ག་ལའང་ཉན་ཆ་མེད། ཆུའི་ཀ་ན་སྟག་ན་ལྡིང་སེ་ཡང་ཆ་ཉན་ཆ་མེད། དེ་ནས་ད་ག་ཟུག་ཤི་ནོག་མ་ཁག་པོ་འདུག་ཐུགས་ལ་དགོངས་སེ། དེ་ནས་ཁོང་མ་ན་མི་ཡ་ཁེ་ན་སེམས་ཅན་ནི་འགྲོ་དོན་མཛད་ཅན་ནང་ཕན་ཐོགས་ཤ་ཟིག་ཡ། རྩམ་པ་སྦྱོར་དགོས་སོག་མ་ན་མ་ན་རྩམ་པ་མེད་ཁན་ནི་སྦྱོར་དགོས་སོག་བསམ་སེ་ཁོང་ཐུགས་ལ་འཁོར་འདུག་ཨ་རེ། འོ་དེ་ཀ་ན་དེ་ནས་ཁོང་དེ་ནས་པད་སྐུ་བཞུགས་འདུག་ད་མ་ན་རྩམ་པ་མཛད་ཅ་ལ། སྐྱོད་པ་ད་རྩམ་པ་ཅོ་ཅ་ལ་དེ་ཙ་ན་ཉེ་རང་ལེ་ལྕགས་ཟམ་མིན་ནོག་ལྕགས་ཟམ་མཛད་ཅ་ཅོ། སྐྱོད་པ་ད་ལྕགས་སྐྱེ་ན་བོད་ནང་དེ་ཚང་མ་ར་མ་མང་པོ་ལྕགས་དེ་ཙ་ན་ཡོད་མེད་ཀྱག་པ། ང་ཏི་ལ་དྭགས་ངུན་ལ་ཡིན་ན་ལྕགས་ཟེར་ཁན་ག་ན་ཉེ་རང་མ་ན་དེ་ཞིང་མོ་ཚེ་སྔོ་ལྕགས་མེད་པ་དར་པ་དར་ཆེད་ཀྱག་ང་ཏང་། ཡང་ཚོགས་ལ་བོད་ནང་ལྕགས་མ་མང་པོ་མེད་ནང་། དེ་ནས་ཁོང་མ་ཐབས་མང་པོ་མཛད་དེ་ལྕགས་བཟུམ་སེ་རྡོ་བ་སེ། དེ་ནས་ལྕགས་བཟུམ་ཆ་སེ་ཕི་ཡ་དེ་ནས་ཁོང་ཁེ་ན་བོད་ན་ཡང་བིང་སེ་ལན་གཅིག་དེ་ནས་བུ་ཊན་ཕྱོགས་ལ་སྐྱོད་འདུག་དག་ས་ང་ཏང་འབྲུག་ཡུལ་ལ་ནི། འབྲུག་ཡུལ་ལ་ཁེ་ན་གང་སྐྱོད་འདུག་ཟེར་ན་ར་ལུང་བརྒྱུད་དེ་དེ་ནས་དེ་ཀ་ན་དག་ས་ཕག་རི། དེ་ན་སྐྱོད་དེ་དེ་ནས་མཇུག་པའི་ཀ་ཁེ་ན་ང་ཏང་དག་ས་ང་ཏང་ཅི་ཟེར་ཆ་ནོག་སྤ་རོ། ང་ཏང་སྤ་རོ་ཡུལ་ཡིན་ནོག་པ། ང་ཏང་འབྲུག་གི་སྤ་རོ་བ་ཕེབས་འདུག་ཉེ་རང་ལེ། འོ་དེ་ཙ་ན་དེ་ནས་ཁོང་སྤ་རོ་བ་ཁེ་ན་དག་ས་ང་ཏང་སྤ་རོ་སྟག་ཚང་བཞུགས་སེ་ནོག་པ། སྤ་རོ་སྟག་ཚང་ང་ཕེབས་འདུག་སྤ་རོ་སྟག་ཚང་ང་དེ་ནས་མ་ན་འོ་དེ་སྤ་རོ་སྟག་ཚང་སྟག་གི་བྲག་ཅིག་ན་དེ་ནས་གཏེར་ཕིང་ང་མཛད་འདུག་ཉེ་རང་ལེ། སྐྱོད་པ་ས་ཁོང་གཏེར་སྟོན་བླ་མའང་བཞུགས་འདུག་ཁོང་གཏེར་སྟོན་ནང་བཞུགས་འདུག་གཏེར་ཕིང་ང་མཛད་འདུག་དེ་གཏེར་བོ་ཁེ་ན་ཅི་ཕིང་ང་མཛད་འདུག་ཟེར་ན་མ་ན་ཐང་ཀེག་ཕིང་ང་མཛད་འདུག་དེ་ཐང་ཀ་ཁེ་ན་མི་ཡི་མགོ་འོ་དྲུག་གི་ནང་བདུན་ནི་འདི་ཟུག་ཅིག་བཙགས་བཏང་ན་དེ་ཚེ་ཐང་ཀ་མ་ན་ཁོ་རང་སྔ་ནས་དེ་ནས་རི་མོ་ཅན་ནི་ཐང་ཀ་དེ་ན་གཏེར་ལ་ཡོད་ཁན་ཅིག་ཕིང་ང་མཛད་འདུག་ཡ། སྐྱོད་པ་ཁོང་གཏེར་སྟོན་ཨང་བཞུགས་སོང་། ཡ་དེ་སྟིང་ན་ཨེ་ནི་སྤ་རོ་བ་སྐྱོད་ཙ་ན་སྤ་རོ་བ་དེ་ཙ་ན་ཁེ་ན་བུ་ཊན་ལ་ཡང་མ་ན་དག་ས་ང་ཏང་གྲུམ་པ་ཟེར་ར་ཙོགས་དེ་ཟུག་ནད་པ་མང་པོ་ཡོད་ཐིག་འདུག་ཨ་ལེ། དེ་ནད་ནང་དེ་ཚང་མ་འཇོམས་ཤ་ཟེར་ཕི་ཡ་དེ་ནས་སྤ་རོ་བ་ཁེ་ན་སྤ་རོ་བ་ལྷ་ཁང་ཞིག་ཕི་ཡ་མཛད་འདུག་ད་ལྷ་ཁང་ཡིན་མིང་པོ་ང་མ་ན་བརྗེད་སོང་སེ་མི་འདྲ་ངེ་ར་རེ། ཨི་ཏུ་ཡོང་ཅན་མི་འདྲ་ད་སྤ་རོ་ལྷ་ཁང་གི་མ་ཅན་ཞིག་ཕི་ཡ་མཛད་འདུག་དེ་ན་ཙོགས་ད་མཆོད་རྟེན་མ་མང་པོ་ཕི་ཡ་མཛད་འདུག་དེ་ནས་ཁོང་གི་ཁེ་ན་བུ་དག་ས་ང་ཏང་འབྲུག་ཡུལ་ལ་ཀ་ར་སྐྱོད་ནང་དེ་ན་དེ་ང་ཏང་དེ་ཙ་སྔན་མེ་དུས་ལ་ཁེ་ན་རྩམ་པ་མེད་པའི་ཉེ་རང་མི་ཚང་མ་ཁེ་ན་ཆུར་གལ་ཆ་སི་སྡུག་བསྔལ་པོ་ཁེ་ན་དེ་ནས་བོད་ལ་ཡང་འདུག་དེ་ནས་ང་ཏང་འབྲུག་ཡུལ་ལའང་འདུག་ཀ་ར་སྐྱོད་ན་སྡུག་བསྔལ་ཟིག་པ། དེ་ནས་ཁོང་ཁེ་ན་འོ་དེ་ལྕགས་སི་རྩམ་པ་མཛད་ཆ་སི་ཁེ་ན་ཐུགས་སེམས་པོ་བོད་ན་དེ་ན་ཕེ་མི་ན་ཕེབས་སང་ཕེབས་འདུག་དེ་ངོ་ལ། དེ་ནས་འོ་དེ་འབྲུག་ཡུལ་ལ་དེ་ནས་ལྕགས་མ་རྒྱལ་ལ་ཡོང་འདུག་ཉེ་རང་ལེ་མ་ན། ཁོང་ཁེ་ན་ག་རུ་ཆོས་སལ་ནང་ཁོང་ཁེ་ན་དེ་ཟུག་ག་རུ་དགོན་པ་བཞེངས་ནང་ཁོ་ཅི་མཛད་ནང་དེ་ནས་མི་ཚང་མ་ཁེ་ན་ཅི་གཏོང་ཡང་ཅང་མ་ཕུལ་ནང་དེ་ཁེ་ཆ་ལྕགས་ང་ཁེ་ན་ཡོད་ན་གཏོང་མོལ་པ། ད་དེ་ན་ལྕགས་28དང་ལྕགས་120དང་དེ་ཟུག་འདུག་པ། དེ་ལྕགས་པོ་ཁེ་ན་120ཅི་དང་ཀི་ལོ་དང་ས་བ་ཏི་དང་ས་པའོ་དང་ས་ཅི་དང་ས་དེ་འོ་དེ་མི་འདུག་ཡ་ལེ། འོ་ཙོགས་ཕུལ་ཁན་མ་མང་པོ་ཡོངས་པ་ལྕགས་མ་མང་པོ་སྐྱོད་འདུག་དེ་ན་མཉམ་པོ་མཉམ་པོ་དེ་ནས་ཁོང་རང་ཁེ་ན་མ་ན་ལྕགས་བཟོ་བ་མ་མཁས་པ་བཞུགས་འདུག་ག་ལེ། ད་ཁོ་གྲུབ་ཐོབ་སྐྱོད་ཁན་ན་མ་ན་ཁོ་རང་རང་བཞིན་ནི་ཁེ་ན་ཁོང་ཡིན་ན་དེ་ལྕགས་ནང་ལྕགས་ལ་ཆ་དེ་ནས་ལྕགས་སི་ནང་ཁེ་ན་ཕེ་ཆ་ལྕགས་ཤིག་ན་ཅིག་བསྡམ་ཆ་རིག་ཆ་ལྕགས་སེ་ན་ཕིང་སེ་ན་ལྕགས་ལག་མོ་ཅོ་ཆ་ དེ་ཡོན་ཏན་ཅིག་མ་ན་ཁོ་རང་རང་བཞིན་ནས་ཁེ་ན་ཁོ་སྒྲུབ་པ་ཉམས་ལེན་མཛད་དེ་སྟིང་ན་གྲུབ་པ་ཐོབ་སེ་ཁོ་ནེ་གུ་མ་གྲུབ་སེ་ཡིན་མཁན་ལ། དེ་ནས་ཁོང་ཧ་ལ་ཤ་བཞུགས་འདུག་ཨ་ལེ། ཡོད་པ་སང་ན་ཁོང་གི་ཁེ་ན་འབྲུག་ཡུལ་ཁོ་རང་ལྕགས་སི་ཟམ་པ་བརྒྱད་མཛད་འདུག་མ་ན། དེ་ན་སྤུ་ན་ཁ་ཟེར་ར་སོགས་ད་དག་ས་བཀྲ་ཤིས་སྒང་ང་མཛད་འདུག། ད་དག་ས་ཁོ་རང་སྤ་རོ་ཁི་རི་མདུན་ལ་མཛད་འདུག། དེ་ན་ཚོ་དབང་འདུས་ཟེར་ས་མཛད་འདུག། མ་ན་ལྕགས་ཟམ་བརྒྱད་ད་ཁེ་ན་ཁོ་རང་འབྲུག་ཡུལ་ཁོ་རང་མཛད་འདུག། དེ་སྟིང་ན་ཨེ་ནི་མི་ཚང་མ་པད་ཧ་ལ་སེ་མ་དད་པ་སོང་པ། དེ་ནས་དེ་ག་ནས་འོ་ན་ཁོང་གི་ཁེ་ན་མཚན་པོ་ཁོ་རང་གྲུབ་ཐོབ་ལྕགས་ཟམ་པ་ཞུ་རུ་ཉེ་རང་། ལྕགས་ཟམ་ལྕགས་སི་ཟམ་པ་མཛད་མཁན་གྲུབ་ཐོབ་ལྕགས་ཟམ་པ། དེ་ནས་ང་ཏང་ཁོང་ངི་དག་ས་སྐུ་ཡིན་འགྲོ་ཡ་ལྷ་བྲིས་ཡིན་འགྲོ་ཅི་ན་ང་ཏང་གྲུབ་ཐོབ་ཐང་སྟོང་རྒྱལ་པོ་གཟིགས་ན། དེ་ནས་ཁོང་དབུ་སྐྲ་ཁེ་ན་ཨི་ཀ་ཅི་ང་མཛད་མཁན་ཅིག། དེ་ནས་སམ་དར་པོ་མ་ལ་རིང་མོ་དཀར་པོ། དེ་ནས་ཕྱག་གཡས་པ་ཁེ་ན་ཨི་ཟུ་བ་སྒོམ་པའི་ཚུལ་ལ་ཡོད་མཁན་དེ་ཀ་ཐོད་པ་ཐོད་པའི་ལྟག་ཚེའི་བུམ་པ་ཅི་ཡ་ཟེར་ན་ཁོང་ཁེ་ན་འཆི་མེད་ཚེའི་རིག་འཛིན་སྒྲུབ་པ་མཛད་མཁན་ནི་ཚེའི་བུམ་པ་ཁེ་ན་དེ་ཁེ་ན་སངས་རྒྱས་ཚེ་དཔག་མེད་དེ་ཁེ་ན་ཁོ་རང་ཞལ་གཟིགས་བྱུང་སེ་དེ་ཁོང་ཚེ་སྒྲུབ་ཅིག་ཨ་ཟུག་ཞིག་ས་ལ་མཛད་འདུག་བ་རེ། ཁོང་ཨ་ཟུག་ཡིན་ན་ཞལ་གཟིགས་བྱུང་སེ་རེ། འོ་དེ་ཚེའི་བུམ་པ་བསྣམས་ས་ད་ཡིན་ནོ། དེ་ནས་ཡོད་མེད་ན་བུམ་པ་བསྣམས་སེ་ཡོད་ན་མེད་ཁ་མེད་གཡས་པ་ལ་དེ་ནས་ང་ཏང་ལྕགས་ཐག་ཅིག་བསྣམས་སེ་ཡོད་ཀྱག། ལྕགས་སི་ཐག་པ་ལྕགས་ཐག། ཡ་ཁེ་ན་ཡོད་མེད་ན་ཡོད་འགྲོ་ཡ་གཡས་པའི་ན་ཡོད་འགྲོ། དེ་ནང་དེ་ལྕགས་པོ་ཁེ་ན་ཀིལ་ཏི་ལྔ་དྲུག་ལྔ་ཡོང་འདུག་ཉེ་རང་དེ་ང་མ་ན་མང་པོ་མཐོང་མ་ན་ཀིལ་ཏི་ལྔ་ཡོད་མཁན་ནི་ལྕགས་ཤིག་བསྣམས་སེ་ཡོང་། གྲུབ་ཐོབ་ཐང་སྟོང་རྒྱལ་པོ་ང་ཏང་འོ་དེ་ལྕགས་བསྣམས་སེ་ཡོད་མཁན་དེ་ཀ་ཅབ་ཤེས་སོང་གྲུབ་ཐོབ་ཐང་སྟོང་རྒྱལ་པོ། གྲུབ་ཐོབ་ལྕགས་ཟམ་པ་ཞུ་སེ་དེ་ནས་ཁོང་མཚན་མ་སྐད་གྲགས་ཐོབ་ཀྱག་ནི་ལྕགས་སི་ཟམ་པ་མཛད་མཁན། དེ་ནས་ཁོང་གི་ཁེ་ན་མ་མང་པོ་ཁེ་ན་དེ་ཙ་ན་ད་དེ་དག་ས་འོ་དེ་འབྲུག་ཡུལ་སྔོན་ལ་དེ་ནས་རྒྱ་གར་དང་ཉེ་མོ་སོང་དེ་ནས་ཁོང་ལྕགས་མ་མང་པོ་ཐོབ་པ་མཛད་དེ། དེ་ནས་སྤ་རོ་ཁོ་རང་ང་ཁེ་ན་ཁོང་ལྕགས་ཞུ་བ་མཛད་དེ་དེ་ནས་ལྕགས་དེ་ལ་ཁེ་ན་སྤ་རོ་བ་མ་ན་མ་ལྕགས་བཟོ་མ་མང་པོ་བཙལ་ལེ་དེ་ནས་ཁོང་དེ་བྱིན་གྱིས་བརླབས་སེ་དེ་ནས་ལྕགས་སི་ཐག་པ་ཅོ་རུ་བ་ད་ལེ་མ་ན་མ་མང་པོ་བཙལ་ལ་མཛད་འདུག་མ་ལྕགས་སི་ཐག་པ། དེའོ་མཛད་དེ་དེ་ནས་རྟ་ཁུར་7500། ལྕགས་སི་ཐག་པ་དང་ལྕགས། དེའོ་ནང་དེ་ནས་ལྕགས་སི་བཟོ་པ་དེ་ཚང་མ་ཁྲིད་དེ་དེ་ནས་ཁོང་སྤྱི་ལོ་1443 ཡིན་ན་ཡིན་ཐེ། ཁོང་ཁེ་ན་འབྲུག་ཡུལ་ན་ལོག་སེ་བོད་ལ་ཕེབས་སོང་ཡ་ལེ། དེ་ནས་དག་ས་ང་ཏང་ཡར་ཀླུང་གཙང་པོའི་ཀ་ང་ཏང་དེ་ཡང་ཞུ་བ་མི་འདྲ་གོ་མ་ག་ཀ་ན་ཁེ་ན་ཁོང་མ་ན་ཨི་སྐྱོ་མོ་སྐྱོད་མི་འུན་ཁེ་ན་ཕར་ལོག་ཚུར་ལོག་ཤ་ཆ་སེ་ཐག་པེ་ད་མ་དཀགས་པོ་སྡུག་བསྔལ་འདུག་བསམ་སེ། དེ་ནས་ཡར་ཀླུང་གཙང་པོའི་ཀ་ཁེ་ན་དེ་ལྕགས་ཟམ་དང་པོ་རང་ཁོང་མཛད་འདུག་ཉེ་རང་ལེ། དེ་ལྕགས་ཟམ་པོ་རིང་པོ་ཁེ་ན་དག་སའི་ཧེ་ས་བ་ཁེ་ན་མི་ཊར་130 སྐྱོད་ཐིག་འདུག་ག་ལེ། 130 སྐྱོད་པ་དེའི་དཔེ་ཆ་ཚང་མའི་ནང་དེའོ་བྲིས་ཡ་མཛད་འདུག། དེ་ཙ་ན་ཁེ་ན་ང་ཏང་ཡོ་རོབ་ནང་དེ་ཚང་མའི་ནང་སས་པེན་ཤན་བི་རིཇ་ཟེར་འོ་དོ་ཙོགས་ལྕགས་ཟམ་ཙོགས་ག་གྲུབ་ཐོབ་ཐང་སྟོང་རྒྱལ་པོ་མཛད། གྲུབ་ཐོབ་ལྕགས་ཟམ་པ་མཛད། དེའོ་ཁེ་ན་མ་ན་མི་ཊར་20 ཡ་ཡད་20 རེ་དེ་ཟུག་ལས་མེད་ནས་མ་ན་ཉ་ན་མ་རོག་བཟོས་མཁན་ནི་མ་ན་130 རེ་ཁེ་ན་འདི་ཕར་ཁ་ན་ཨ་ཕར་ཁ་ང་ཏང་སྤེན་ཟེར་ནོག་པ། དེའོ་130 ཡོད་མཁན་ནི་དེ་ནས་ཟམ་པ་ཁེ་ན་ལྕགས་ཟམ་ཅོ་མཁན་མ་ན་ཡོ་རོབ་ཀུན་ལ་དེ་ཙ་ན་མ་ན་མེད་པིན་ཟེར་ཉེ་རང་ལེ། མ་སྐད་གྲགས་དེ་ཀ་མ་ན་བརྟག་དཔྱད་མ་མང་པོ་སོང་སེ་ཡོ་རོབ་ན་མ་མང་མི་མང་པོ་འོང་སེ་དེ་ནས་གྲུབ་ཐོབ་ལྕགས་ཟམ་པ་མཛད་མཁན་ནི། དེ་ནས་ལྕགས་ཟམ་ཚང་མ་ལ་དེ་ནས་མ་མང་པོ་དེ་ནས་དེ་ཀ་ཁེ་ན་ང་ཏང་རི་སར་ཆ་མཛད་ཅེས་སི་ཕི་ཡ་ཡོ་རོབ་ནང་དེ་ཚང་མ་ན་མ་མི་མང་པོའི་ཕྱག་ལས་མཛད་འདུག། ད་རུང་མཛད་པའི་སྐྱིད་ཡིན་ཐིག་སྐྱོད་པ། འོ་དེ་དེ་ནས་མི་ཊར་130 ཙོགས་ཤིག་ཡ་40 གི་ཐིག་ཡོད་དེ་ཟུག་ཤིག་གི་དེ་ནས་ཡར་ཀླུང་གཙང་པོའི་ཁ་དེ་ནས་ཟམ་པ་གསར་པ་དེ་ནས་མ་ན་དེའོ་ཁེ་ན་ང་ཏང་བོད་དི་རྒྱལ་རབས་སི་ན་ད་མ་ན་ཧ་ལ་ཤ་སི་མ་ན་ཨ་ཟུག་ཤིག་ཡིན་ཀྱང་། ང་ཏང་འབྲུག་ཡུལ་ན་རྒྱ་གར་ཕྱོགས་ན་ཁེ་ན་ལྕགས་བསྣམས་སེ་སྐྱོད་དེ་དེ་ལྕགས་པོ་ལ་ཁེ་ན་ལྕགས་བཟོ་བཙལ་ལེ། དེ་ལ་ཁེ་ན་ལྕགས་ཀིལ་དིར་མཛད་དེ་ཀིལ་དིར་ཚང་མ་ཐུ་དེ། དེ་ནས་དོ་ལ་ལྕགས་ཐག་མཛད་དེ་དེ་ནས་བོད་ལ་ཁེ་ན་རྟ་དུར་བ་ཀ་ལེ་ཁེ་རེ། དེ་ནས་བཟོ་པ་ཁེ་རེ་དེ་ཚང་མ་ཨ་ཀ་རིགས་སི་ལྷང་སེ་ཅོས་སེ་དེ་ལྕགས་ཟམ་པོ་ཡར་ཀླུང་གཙང་པོའི་ཀ། ཡར་ཀླུང་གཙང་པོའི་ཀ་དེ་ཁེ་ན་ཆུ་ཤུལ་ཟེར་འདུག་པ། དེ་ཡ་ཟུག་གནས་པོ་ལ་ཆུ་ཤུལ་པོ་ད་ང་མ་ན་ང་ཏི་ལ་དྭགས་སི་ཆུ་ཤུལ་པོ་མེད་ན་བསམ་པ། དེའོ་ད་ཡིན་མེན་མིན་ན་བསམ་ཆ་ཉེ་རང་ལེ། ཅི་ཡ་ཟེར་ན་དེའོ་ལྷ་ས་ན་ཀི་ལོ་མི་ཊར་60 རང་ཡེ་ག་འདུག་ལེ། ལྷོ་ཕྱོགས་འདི་ནུབ་ཕྱོགས་ལ་འདུག་པ། ཀི་ལོ་མི་ཊར་60་རང་ཡིན་ང་མི་ནུག། ང་ཏི་ཆུ་ཤུལ་པོ་ཡིན་ཏེ་མི་ནུག། ཡ་འོ་ད་ཙོགས་སེ་མཛད་པ་འཕྲིན་ལས་ནང་དེ་ནས་ཁོང་ད་རེས་ང་སང་ལ་བཞུགས་མཁན་ཙོགས་ལ་ཁེ་ན་ང་ཏང་དེ་ནས་འོ་དེ་དེ་བོད་ལ་ཁེ་ན་ལྕགས་ཟམ་མཛད་ཙ་ན་དེ་ནས་མ་མང་པོ་ཁེ་ན་དེ་ན་ལྕགས་བཟོ་ནང་ལས་དེ་ནང་དེ་ཚང་མ་ང་ཏང་ཨི་འབྲུག་ཡུལ་ན་ཁྲིད་དེ་ཁྱེར་ར་མཛད་འདུག། དེ་ན་ཁེ་ན་ཁོང་གི་ལྕགས་ཟམ་མི་ཀ་ཕྱག་ལས་མཛད་མཁན་ཡང་མ་ན་ཨ་ཅེ་ནོ་མོ་བདུན་ཡོང་འདུག་ཡང་ན་བདུན་པེག་ལེ། དེ་ནས་དེ་བདུན་པོ་ལ་ཁེ་ན་ཁོང་དེ་ནས་ད་དུ་ཙོགས་ལ་མ་མང་པོ་ཨ་ཁེ་ན་ཟམ་པ་པོ་ཆ་མ་ཁག་ཅན་འདུག། ཡར་ཀླུང་གཙང་པོའི་ཀ་ལྕགས་ཟམ་གཅིག་གཅིག་བཙུགས་སེ་ཕན་ཆ་མེད་ནོག། ལྕགས་ཟམ་མ་མང་པོ་ཟམ་པ་ཅོ་དགོས་སོག་མ་ན་སེམས་ཅན་ནི་འགྲོ་དོན་ནི་ཐུགས་ལ་དགོངས་སེ་བྱང་ཆུབ་ཀྱི་སེམས་སི་ངང་ན། དེ་ནས་ད་དུ་བ་སེ་ཉན་ནོག། དེ་ནས་ང་ཏང་ད་དེ་ངོ་ལ་ཡུལ་ཡུལ་ལ་སོང་སེ་ང་ཏང་ཟློས་གར་རེ་ཙོགས་རེ་ཅོས་སེ་ང་ཏང་ད་ས་དྲ་མ་ཞུ་ནོག། དེ་ན་ཙོགས་ལ་ཁེ་ན་ཅི་གཏོང་རེ་ཅོས་སེ་དེ་ནས་མི་ངུན་ཐད་བཅུག་སེ་དེ་ཀ་ན་ང་ཏང་པེ་ནེ་མང་ཉུང་རེ་ཡོང་ན་དེ་ནས་ང་ཏང་ཡང་ལྕགས་ཟམ་ཅོ་ཆ་ཡང་ལྕགས་ཟམ་ཅོ་ཆ་ཅོ་ན་མི་རྒྱ་ལ་ཐུགས་ལ་དགོངས་སེ་དེ་ནས་དག་ས་ང་ཏང་དེ་བོད་དི་ལུགས་སི་ན་ཨ་ཅི་ལྷ་མོའི་ང་ཏང་རྩེ་ཞིག་ཡོང་བ་ལ་གྲངས་ཤིག་ཟེར་ཀ་མེད་ན་ང་ཏང་ཨ་ཅི་ལྷ་མོ་ཟེར་མཁན་པོ། དེ་ནས་དག་ས་བོད་ངུན་ད་དེ་བག་རྣམས་སེ་རལ་པ་དཀར་པོ་ཁུར་རེ་ཐིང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 ་ཟེར་མཁན་ཨ་ཅི་ལྷ་མོ་ཡོང་མི་འདུག། འོ་དེ་ཨ་ཟུག་པོ་ཁེ་ན་དེ་ནས་གྲུབ་ཐོབ་ཐང་སྟོང་རྒྱལ་པོ་མཛད་འདུག་ཡིན་ན་ནི་འོ་དེ་ཨ་ཅེ་ནོ་མོ་བདུན་པོ་ཕེ་རུག་དེ་ན་དེ་ནས་ཁོང་ང་ཁེ་ན་མ་ན་ང་ཏང་དག་སེ། ཁོ་རང་ཟློས་གར་ནང་རྩེ་ནང་གླུ་ནང་དེ་ཟུག་མཛད་ཅ་སི། དེ་ནས་མི་ཚང་མ་ཐུགས་ཡངས་སི། དེ་ནས་ཁོང་ཡིན་དེ་ན་སྡེག་མཛད་དེ་དེ་ནས་དེ་ན་འོ་དེ་ཨ་ཅི་ལྷ་མོའི་འཆམ་ནང་གླུ་ནང་མགུར་ནང་གསུང་ནང་དེ་གང་མ་གྲུབ་ཐོབ་ཐང་སྟོང་རྒྱལ་པོ་མཛད་དེ། དེ་ནས་བོད་ལ་མ་ན་ཡུལ་ཡུལ་ལ་མ་ཚད་བོད་ལ་ཕི་ལོག་ག་དེ་ནས་ང་ཏི་མོན་རྟ་དབང་ཟེར་ར་ཙོགས། དེ་ནས་ང་ཏང་ད་འབྲུག་ཡུལ་ཟེར་ར་ཙོགས། དེ་ནས་ང་ཏང་ད་ཁེ་ན་ལ་དྭགས་ས་ལང་ང་ཏི་ཤར་ཕྱོགས་བྱང་ཐང་སྐོར་དེ་སྐོར་ལ་སླེབས་པ། དེ་ན་ཙོགས་ལ་ཁེ་ན་ཁོང་ང་ཏང་ལྷོ་ཕྱོགས་ལ་ཙ་ན་ཙ་ཞིག་ལ་ཧོར་སྤི་ཏི་ཟེར་ར་ཙོགས་དེ་ཚང་མའི་ནང་དེ་ནས་དེ་ཁོང་ཨ་ཅི་ལྷ་མོའི་ཨ་ཅི་ལྷ་མོ་ཟེར་མཁན་པོ་ལྷ་མོའི་དེ་རྩེ་ནང་གླུ་ནང་དེ་ཚང་མ་ཁེ་ན་དེ་ནས་ཁོང་དར་ཁྱབ་མཛད་དེ། དེ་ནས་དེ་ཀ་ན་མ་མི་མང་པོ་ཁེ་ན་དང་པོ་ཁེ་ན་དོ་ནང་མཉམ་པོ་མཉམ་པོ་ཁེ་ན་ཆོས་སང་གསུང་ཆ་མི་ངུན་ནི་དད་པ་དམ་ཚིག་ཁེ་ན་བརྟན་པོ་ཆ་བཅུག་ཆ་ནང་མཉམ་པོ་མཉམ་པོ་ཐུགས་ཡངས་ཚང་མ་རྒྱལ་ལ་སོང་པ། དེ་ནས་མི་མང་པོ་དེ་ནས་ཁོང་ཁེ་ན་འབུལ་བ་མ་མང་པོ་ཕུལ་ལེ། དེ་འབུལ་བ་ཚང་མ་བསྣམས་སེ་ན་ཡང་དེ་ལ་ལྕགས་ཉོ་བ་མཛད་དེ་དེ་ནས་ལྕགས་པོ་ལ་ཡང་ལྕགས་ཐག་མཛད་དེ་དེ་ནས་ཡང་ལྕགས་ཟམ་མཛད་ཆ། ཁོང་མ་ན་ཁོ་རང་ཁོང་སྐུ་ཚེ་ནང་ལྕགས་ཟམ་58ཁེ་ནང་ང་ཏང་བོད་ནང་འབྲུག་ཡུལ་ངུན་ནི་ནང་ཁེ་ན་ལྕགས་ཟམ་58མཛད་སོང་། དེ་ན་ཁེ་ན་ང་མོན་རྟ་དབང་སྤྱི་ལོ་1210འི་ནང་དེ་ནས་བརྒྱད་ད་བཏང་སྐན་ཅིག་10ཚག་པ་ང་མོན་རྟ་དབང་འདུག་སོག་པ། དེ་མོན་རྟ་དབང་ཉེ་རང་ལས་མ་ན་ཁྱིར་མི་ཟེར་སའི་ཡུལ་ཅིག་ཡོད། རྒྱ་ལ་མི་ཡོག་ན་མ་ན་གཙང་པོའི་ཀ་རྟ་དབང་ཆུ། རྟ་དབང་ཆུ་གཙང་པོ་ནོག་ཡང་ན་རྟ་དབང་ཆུ་གཙང་པོ། དེ་གཙང་པོའི་ཀ་ཁེ་ན་ཨ་བོ་སྤོ་ན་ཁེ་ན་ང་ཏང་མུག་ཏོ་ཟེར་ཁན་ནི་ཡུལ་ཅིག་ཡོད་དེ་ནོག། དེ་གཞུང་ང་དེ་ནས་གྲུབ་ཐོབ་ཐང་སྟོང་རྒྱལ་པོ་དེ་བཞག་མཛད་ཁན་ནི་ལྕགས་ཟམ་འདུག། མ་ན་མ་ན་ཧ་ལས་ཤ་མ་ན་བདེན་མི་ཤེས་ཤ་ཡིན་ན་ནི། མ་ན་ཆེན་མོ་མ་ན་མི་ཊར་100ད་ཡོད་ད་100སང་ཐལ་མེད་ནང་ཡིན་ན་ནི། དེ་ཀ་མི་འགྲུལ་འདུག་ལེ། གྲུབ་ཐོབ་ཐང་སྟོང་རྒྱལ་པོ་ཁེ་ན་ནམ་སྐྱོད་ཀྱག། བརྒྱ་ཕྲག་14པའི་ནང་། འོ་དེ་རྟ་དབང་དེ་གྲུབ་ཐོབ་ཐང་སྟོང་རྒྱལ་པོ་བཞག་མཛད་ཁན་ནི་འོ་དེ་རྟ་དབང་ལྕགས་ཟམ་པའི་ཀ་ཁེ་ན་མི་ལྔ་ཆ་ཙ་ན་འགྲུལ་འདུག་ཡིན་ན། དེ་ཙམ་མ་ན་བརྟན་པོ། མ་ན་ཁོ་རང་དེ་ཀིར་ཏི་ངུན་ཟེར་ན་ག་ཟུག་བ་མཛད་སྤིན་མ་ན། དེ་ཟུག་ལིས་འདྲེས་སེ་འདུག་པ་མ་ན་མ་ན་ཁོ་རང་མ་ན། དག་སེ་དེ་ང་ཏང་མེ་ཤིན་ནང་དེ་ཟུག་ཡི་ཀ་ཁེ་ན་པད་ཁོ་རང་མཛད་ཁན་ཙོགས་མེ་ནི། ཡང་ང་ཏང་དེ་ལྕགས་སི་ཀིར་ཏི་ངུན་དེ་ཟུག་བ་བསྡམས་སེ་དེ་འདི་ཅོས་སེ་ཡོད་ད་མེན་ངེ་རང་ལེ་པད་ཁོ་རང་ངོ་མ་ཁེ་རང་དེ་ཛམ་ནུར་ན་དེ་ཨར་ཛམ་ནུར་ལ་ལྕགས་སི་ལྕགས་ཐག་གི་ཁེ་ནང་ཐག་པ་རྐྱང་མཛད་དེ། དེ་སྟིང་ན་དེ་ཀ་ཡང་ལྕགས་ཐག་ཆུང་ངུན་ཆུང་ངུན་ཆུང་ངུན་ཟུག་པ་རྐྱང་མཛད་དེ། དེ་ནས་ཡོག་ན་ཡང་ལྕགས་ཐག་རིང་མོ་གཉིས་བཏང་པ། དེ་ནས་དེ་གཞུང་ང་ཁེ་ན་མི་འགྲུལ་ཆ་ལ་ཁེ་ན་ཤིང་ཁེ་ན་སྤང་ལེབ་བཏང་ཡིན་ན་ལེ། ཧ་ལས་ཤ་འོ་དེ་རྟ་དབང་དེ་ནས་གྲུབ་ཐོབ་ལྕགས་ཟམ་པོ་བཏགས་ཁན་ནི་ཟམ་པ་ཅིག་ཅིག་ང་ནི་མིག་ན་དངོས་སུ་མཐོང་། དེ་བོ་ཁེ་ན་ང་ཡོད་ཡོད་ཚག་པ་བཀོལ་འདུག། དེ་ན་ཙོགས་ལ་ཁེ་ན་མ་ན་གྲུབ་ཐོབ་ ལྕགས་ཟམ་པ་མཛད་མཁན་ནི་ཟམ་པ་མ་མང་པོ་མ་ན་དུས་མ་ན་ཉེ་མོ་ཚག་པ། དེ་ནས་མི་ཚང་མ་ཙམ་ཅིག་ལོ་400་ན་ཕར་ལ་ཙམ་ཅིག་ཞབས་ཏོག་ཞུས་ཀྱག། དེའོ་ཁྱད་དུ་འཕགས་པའི་ཁོང་ཕྱག་ལས་འགངས་ཆེན་ཚང་མའི་ནང་ཅིག་ཅིག་ཡིན་ཀྱག། དེ་མ་ཚད་པའི་དེ་ནས་ང་ཏང་ཤིང་གི་ཟམ་པ་ཁེ་ན་དྲུག་ཅིག་མཛད་ཙོག་ངེ་ན་རེ། དེ་ན་ཙོགས་ལ་ཁེ་ན་ག་རུ་ཟམ་པ་མཛད་ལ་མ་ཡིན་དེ་ཚང་མའི་ཀ་ཁེ་ན་118ཅིག། དེ་ནས་ཁོང་ཀིས་ཏི་མཛད་དེ་ས་ཙོག། ད་དེ་ཀིས་ཏི་ཁེ་ན་ང་ཏང་ཁོའི་ཀ་ཨ་སེ་སྨྱུག་མ་ཅོས་སེ་ན་སྨྱུག་མ་བསྡམས་སེ་དེ་ལྟ་ག་དེ་ནས་ང་ཏང་གཡག་དྲི་ཁེ་ན་ཀོ་བ་བཏང་སེ་དེ་ནས་ཀོའི་ཀིས་ཏི་ནོག་ཡང་རེ། ཡང་མ་སྟངས་མང་པོ་ག་ག་ཁེ་ན་མི་ཡོང་ཁེ་ན་ཟམ་པ་ལྟ་ག་མ་ཡིན། དེ་ག་དེ་ནས་ཁོང་ཁེ་ན་གྲུ་གཟིངས་གྲུ་ཟ་ཟ་ས་ཀྱག། གྲུ་ན་ཀིས་ཏི་ཟེར་ནོག་ང་ཏང་ཆུ་ན། ཡ་དེ་ན་ཙོགས་ལ་ཁེ་ན་ཁོང་ཁེ་ན་གར་ཕེབས་ནང་དེ་ནས་དགོན་པ་མ་མང་པོ་བཞེངས་མཛད་ཙོག། དགོན་པ་120བཞེངས་མཛད་ཀྱག། དེ་ན་ཙོགས་ལ་མཆོད་རྟེན་111། ད་དེ་ཁོང་ངི་མཛད་མཁན་ནི་དགོན་པ་ཚང་མའི་ནང་ཁེ་ན་ཁག་ཆེན། དེ་ནས་ང་ཏང་སྡེ་དགེ་དག་ས་ཁམས་ཕྱོགས་ལ་ཡོད་ཀྱག། ད་རྒྱ་མི་ནང་སྡེ་དགེ་ཁེ་ན་ང་ཏང་ས་སྐྱའི་དགོན་པ་ཞུས་སོ། སྡེ་དགེ་དགོན་པ་ཁེ་ན་མ་ཆེན་མོ་བཞེངས་མཛད་ཀྱག་མ་ན། དགོན་པའི་མཚན་པོ་ལ་ཅི་ཟེར་ད་ང་ད་ཡིད་དུ་ཡོང་ཀྱག་མི་རག། མཚན་པོ་སྡེ་དགེ་དགོན་ཆེན་ཞུ་རུག་པ། དགོན་པ་མ་ཆེན་མོ་བཞེངས་མཛད་ཀྱག་ས་སྐྱའི། དེ་ན་ཙོགས་ལ་ཁེ་ན་ཁོང་མཆོད་རྟེན་ནི་ལུགས་སི་ན་དེ་ནས་མཆོད་རྟེན་མ་ན་གྲུ་མང་པོ་ཡོད་མཁན་ནང་དེ་ནས་དེ་ནང་ཁུལ་ལ་ཁེ་ན་ལྷ་ཁང་མ་མང་པོ་ཡོད་མཁན་འོ་ལ་སྐུ་འབུམ་ཟེར་འདུག་ཉེ་རང་རེ། རི་བོ་ཆེ་སྐུ་འབུམ་པོ་ཁེ་ན་མ་སྐད་གྲགས་ནོག། རི་བོ་ཆེ་སྐུ་འབུམ་པོ་དག་ས་ང་ཏང་ང་སྔ་ན་ཡོད་མཁན་གོ་མ་རང་མཛད་མཁན་ཡར་ཀླུང་ཟམ་པའི་དེ་ནས་ཟམ་ཐག་ཁོ་རང་ཁེ་ན་རི་བོ་ཆེ་དེ་ནས་ཁོང་ཨ་ཟུག་ཞིག་དགོན་པའི་བཞེངས་མཛད་འདུག། ཨ་ནི་ག་ན་ཁེ་ན་ཁོང་སྐུ་ཚེ་མང་ཆེ་ཁེ་ན་དེ་ནས་དེ་ནས་ཀ་བཞུགས་འདུག། འོ་དེ་བོ་ཁེ་ན་མ་སྐད་གྲགས། འོ་དེ་སྐུ་འབུམ་པོ་ཁེ་ན་དག་ས་ང་ཏང་དག་ས་གྲུབ་ཆེན་རིན་པོ་ཆེ་ང་ཏང་ཧེ་མི་ས་ཆོས་གླིང་ང་ཁེ་ན་དག་ས་མཛད་དེ་ནོག་པ། མཆོད་རྟེན་ཅིག་མ་ན་གྲུ་མང་པོ་ཡོད་མཁན་ཅིག་བཞེངས་སེ་ཡོད་ཐིག་འདུག་པ། ང་ཏང་ད་རུང་ཚག་པ་མ་མཇལ་སྐལ་བ་མེད་ད། འོ་དེ་བོ་ཁེ་ན་དེ་ནས་སྐུ་འབུམ་མཆོད་རྟེན་ནི་ཚུལ་ལ་ཡིན་ཐིག་འདུག་ཨ་ལེ། དེ་ནས་འོ་དེ་བོ་ཁེ་ན་འབྲུག་པ་ཀུན་ལེགས་སི་དུས་ན་ཕར་ལ་འོ་དེ་གྲུ་མང་པོ་དང་ལྷ་ཁང་མང་པོ་ཡོད་མཁན་ཐོག་ཚད་མང་པོ་ཡོད་མཁན་ནི་སྐུ་འབུམ་ཟེར་མཁན་ནི་རིགས་སི་མཆོད་རྟེན་པོ་ཁེ་ན་དེ་ནས་འབྲུག་པ་ཀུན་ལེགས་སི་བཞེངས་མཛད་མཁན་ནི་དག་ས་པོ་ནང་དེ་ནས་ང་ཏང་དག་ས་འབྲུག་ཡུལ་ལའང་མ་མང་པོ་ཐིག་འདུག་སྐུ་འབུམ་མཆོད་རྟེན། ཡ་དེ་ན་ཙོགས་ལ་ཁེ་ན་དེ་ཚང་མ་མ་ན་ཁོང་མཛད་པ་འཕྲིན་ལས་མ་བསམ་གྱིས་མི་ཁྱབ་པ་མ་མང་པོ་དེ་ནས་ཡིན་ཐིག་འདུག། སྐྱོད་པ་དོན་དག་པོ་ཁོང་དག་ས་ཁོང་རྩ་བའི་བླ་མའི་ཀ་ན་ཁེ་ན་དེ་ནས་མཁའ་འགྲོ་མ་ནེ་གུ་མའི་ཁེ་ན་དེ་ནས་དབང་ལུང་ཁྲིད་ན་དེ་ཚང་མ་བསྣམས་སེ་དེ་ནས་ཁོང་སྒྲུབ་པ་ཉམས་ལེན་མཛད་དེ་ཁེ་ན་ཁོང་ཁེ་ན་ཞལ་གཟིགས་བྱུང་སེ་དེ་ཚང་མ་དངོས་གྲུབ་མང་པོ་ཐོབ་པ་མཛད་དེ་དེ་ནས་ཁོང་པད་ཁོ་རང་ཧ་ལས་ཤེས་སི་དེ་ནས་སྒྲུབ་པ་མ་ན་ཁྱད་དུ་འཕགས་པ་སྐྱོད་མཁན་པོ་བཞག་སེ་ཁོང་ས་སྐྱ་ནང་འབྲེལ་ཡོད་ཐིག་ཅི་ཟེར་ན་གོ་མ་གོ་མ་ཁེ་ན་ཁོང་ས་སྐྱ་ཁེ་ན་ཡོན་ཏན་ན་དེ་ཚང་མ་སྦྱངས་ད། དེ་ནས་མང་ཆེ་ཁེ་ན་ཁོང་ཁེ་ན་ཤངས་པ་བཀའ་བརྒྱུད། ཤངས་པ་བཀའ་བརྒྱུད་དི་དར་ལ་སྐྱོད་དེ་འདུག། ཤངས་པ་བཀའ་བརྒྱུད་དི་ནང་དག་ས་ཁེ་ན་ལྕགས་ཟམ་པ་ལི་ནེ་ཟེར་རེ་གྲུབ་ཐོབ་ལྕགས་ཟམ་པའི་ཁོ་ཁོ་རི་བརྒྱུད་པ་ཡོད་ཐིག་འདུག་ཨ་ལེ། དེར་བརྒྱུད་པ་ཁེ་ན་ད་རུང་བརྒྱུད་པ་མ་ཆད་པ། དེ་ནས་ག་ན་ཁེ་ན་མང་ཆེ་དག་ས་ང་ཏང་ནེ་གུ་མ་ནང་བཛྲ་ཝེ་ར་ཎི་རྡོ་རྗེ་ཕག་མོའི་དེ་ནས་གཅོད་དེ་ང་ཏང་དག་ས་ཉམས་ལེན་ནང་དེ་གང་མང་མ་མང་པོ་ཁེ་ན་དེ་ནས་གྲུབ་ཐོབ་ཐོང་ཐོང་རྒྱལ་པོའི་འོ་དེ་ཁ་ན་བྱུང་མཁན། དེ་ཁ་ན་བརྒྱུད་པ་ཁེ་ན་གཅོད་དེ་བརྒྱུད་པའང་ཁེ་ན་ནེ་གུ་མའི་དེ་ཁ་ན་བྱུང་མཁན་བརྒྱུད་པ་མ་ཚད། ཁོང་ངི་དེ་ནས་དག་ས་ང་ཏང་སྤ་རོ་སྟག་ཚང་ང་བཞུགས་ཙ་ན་ཅི་ཟེར་ང་ཏང་ཁོང་ངི་སློབ་མའི་བཞུགས་ནང་ད་ཁོང་ལ་མཉམ་པོ་ཨ་ཟུག་སྒྲུབ་པ་ཉམས་ལེན་སོགས་དེ་ཟུག་མཛད་དེ་ནི་ཁོང་ངི་ཀ་ན་ཆོས་དེ་ཟུག་མ་མང་པོ་ཡོད་པ། བསམ་སྡིངས་རྡོ་རྗེ་ཕག་མོ། བསམ་སྡིངས་རྡོ་རྗེ་ཕག་མོ་བཞུགས་མཁན་ནི་ཁེ་ན་ཡོ་གི་ནི་བཞུགས་འདུག། དེ་ནས་དེའོ་དག་ས་ང་ཏང་བྷུ་ཊན་ལ་བཞུགས་སོང་། དེ་བོ་ནི་ཁོང་བྷུ་ཊན་ལ་ཕེབས་པའི་དུས་དང་། དེ་ནས་ཁོང་ལ་མཉམ་པོ་ཁེ་ན་ཁོང་སྒྲུབ་པ་ཉམས་ལེན་ན་དེ་ཚང་མ་མ་མང་པོ་མཛད་འདུག། དེ་ནས་བསམ་སྡིངས་རྡོ་རྗེ་ཕག་མོ་ཁོ་རང་པོ་ཁེ་ན་ང་ཏང་རྡོ་རྗེ་ཕག་མོའི་ཨ་ཟུག་གོ་མཁའ་འགྲོ་མ་རྡོ་རྗེ་ཕག་མོའི་ཁེ་ན་དེ་ཚང་མ་དགོངས་པ་སྒྲུབ་མཁན་ནང་ད་ཅི་ཟེར་ཀྱང་ང་ཏང་ ཕྱག་ལེན་ཉམས་ལེན་མཛད་མཁན་ནང་སྤྱོད་ནང་དེ་ཚང་མ་མཛད་མཁན་ཡིན་འདུག་པ་ལེ། ཁོང་ནེ་གུ་མེ་ཁེ་ནང་ཨ་ཟུག་གི་རྣམ་འཕྲུལ་ཡིན་མོ་ལེ། དེ་ནས་དེ་ག་དེ་འོ་ན་ངོས་འཛིན་མཛད་དེ་དག་སང་དེ་ནས་འོ་དེ་བསམ་གྲུབ་རྡོ་རྗེ་ཕག་མོ་བཞུགས་མཁན་ནི་ཡང་སྲིད་མ་མང་པོ་དག་སང་ཕེབས་སེ་བུ་ཊན་ངོས་ལ་བཞུགས་ཐིག་འདུག་པ་ལེ། ད་ཙམ་པེ་ཡིན་དག་ས་ག་སྐུ་ཐོག་ཙམ་པེ་ཡོད་བུ་ཊན་ལ་བཞུགས་སེ་ཡོད་ཀྱང་། སྐྱོད་པ་ད་འོ་དེ་དེ་ང་ཏང་དག་ས་ཅི་ཟེར་ཆ་ནོག་དོ་ལ། དེ་ང་ཏང་ལ་དྭགས་ནང་དེ་ཚང་མའི་ནང་ད་དག་ས་ང་ཏང་བླ་མ་མ་ནེ་པ་བཞུགས་མཁན་ཅིག་ཁེ་ནང་སྐྱོད་ད་མི་འདུག་ང་ཏང་ལ་དྭགས་ཕེསི་ཊི་ཝལ་ནང་དེ་ཚང་མའི་ནང་མང་ཆེ་ཁེ་ནང་སྤི་ཏི་ནང་དེ་ཚང་མ་ལ་ཕེབས་སྲིད་འདུག་པ། ཀི་ནོར་ཡ་སྤི་ཏི་དེ་ཁོ་ན། འོ་དེ་བླ་མ་མ་ནེ་པ་ཟེར་མཁན་ནི་རིགས་པོ་གང་མ་དེ་ནས་འོ་དེ་ད་གྲུབ་ཐོབ་ཐོང་ཐོང་རྒྱལ་པོ་ཡང་ན་གྲུབ་ཐོབ་ལྕགས་ཟམ་པའི་བརྒྱུད་པ་ཡིན་ཟེར་ནོག། ཡང་ན་དེ་ཕྱག་ལེན་ཉམས་ལེན་ཚང་མ་ཁེ་ན་གྲུབ་ཐོབ་ལྕགས་ཟམ་པའི་ཡིན་ཞུ་ཟེར་ནོག། དེ་ན་ཙོགས་ད་ཁོང་ཁེ་ན་ད་དེ་ན་སྒྲུབ་ཡ་ཉམས་ལེན་མཛད་དེ་སྟིང་ན་སྒྲུབ་རྟགས། དེ་ནས་གྲི་ང་ཏང་ར་ཡི་ཡ་ཁེ་ན་གྲི་སྔགས་ནང་། དེ་ནས་རྡོ་ཡ་ཁེ་ན་རྡོ་སྔགས་ནང་། དེ་ཚང་མ་དེ་ནས་པ་སིདྡྷི་པྲབ་སྐྱོད་མཁན་ནི། དེ་ནས་དེ་གྲོད་པའི་ཁ་རྡོ་བོ་རེ་ཅག་ཅག་ཅང་མི་ཤ་ཅག། དེ་ནས་ར་ཡི་ཁ་ཁེ་ན་ལངས་སེ་ཆམ་ས་ཅག་ཅང་མི་ཤ་ཅག། དེ་ཚང་མ་དེ་ནས་འོ་ཐོང་ཐོང་རྒྱལ་པོའི་བརྒྱུད་པ་ན་བྱུང་མཁན་ཐོང་ཐོང་རྒྱལ་པོའི་ཁེ་ན་ལུགས། ཐོང་ཐོང་རྒྱལ་པོའི་ཁེ་ན་བྱིན་རླབས། ཁོང་གི་མཛད་མཁན་ནི་ཁེ་ན་དེ་ནས་དེ་ཨ་ཟུག་པོ་བརྒྱུད་པ་དག་ཁ་ཚག་པ་ལུས་སེ་མོལ་འདུག་པ་ནི། མ་ཚད་པའི་ཁེ་ན་དེ་ཙ་ན་ལྷ་གནས་དུ་ན་འོ་དེ་དེ་ཁོང་ད་ཨ་ཅི་ལྷ་མེ་ད་དག་ས་ང་ཏང་རྩེ་དང་དེ་ཚང་མ་ནང་དེ་ནས་དག་སང་ཁེ་ན་དག་ས་དཔེར་ན་འདུག་པ་དེ་ང་ཏང་སྤི་ཏི་ཡ་ཉེ་ན་ལེ། སྤི་ཏི་ཡ་ཁེ་ན་ལོ་སར་ཙ་ན་ཁེ་ན་མ་ན་སྟག་ན་སྤི་ཏི་མཁར་ན་དེ་ནས་གྲུབ་ཐོབ་ཐོང་ཐོང་རྒྱལ་པོའི་སྐུ་བཞུགས་སེ་ཁྱེར་འདུག་ག་ལེ། སྐུ་བཞུགས་སེ་ཁྱེར་རེ་དེ་མི་ཚང་མ་མང་ཆེ་བུ་མོ་ཡོང་འདུག་དེ་ན། དེ་བོ་མ་ན་ཁ་བཏགས་ཟུག་བཏགས་སེ་བཞུགས་སེ་ཁྱེར་རེ་དེ་ནས་ཆུ་མིག་ཅིག་གཡོག་ཅེས་ཁྱེར་རེ་དེ་ཆུ་མིག་པི་ཀ་མ་ན་ཁོང་ང་ཅི་ཏོང་ཆོས་དེ་ཟུག་མང་པོ་མཛད་དེ་མ་ན་ཅི་ཏོང་མང་པོ་ཕུལ་ལེ། དེ་ནས་ཡང་འོ་དེ་ཐོང་ཐོང་རྒྱལ་པོའི་གུར་ས་ལིན་ས་ལིན་བུ་མོ་ཚང་མ་མ་བདེ་མོ་ན་མཉམ་པོ། དེ་ནས་ཡང་དེ་སྐུ་ལོག་སེ་ཁྱེར་རེ་ཡང་ཨ་དེ་ཁོ་རང་རྫོང་ཁོ་རི་ན་ལོག་སེ་ཁྱེར་ར་ད་འདུག་རེ་སྐྱོད་པ་སྤི་ཏི་ངོ་ན་ཁེ་ན་ཐོང་ཐོང་རྒྱལ་པོའི་ཨ་སི་ལ་ཕྱག་ལེན་ཉམས་ལེན་མཛད་མཁན་ད་རུང་དེ་རི་མ་མང་པོ་རེ་བླ་མ་མ་ནེ་པ་ཟེར་ར་ཚོགས་སྡེ་ཚང་མ་ཡོད་ཐིག་འདུག། ང་ཏི་ལ་དྭགས་ངོ་ན་མ་དེ་ཙམ་ཞིག་ཅང་དེ་ཟུག་ཞིག་མ་ན་མེད་ད་ནོག། མ་ན་གཟིགས་ས་མི་འདུག། ཡིན་ནའང་ལ་དྭགས་ལ་སྐད་གྲགས་ཟེར་ནོག། ང་ཏི་ལ་དྭགས་ལ་དེ་ནས་དག་ས་ག་ད་བོད་མཁར་བུ་བོད་བ་ཁ་ཡིན་ནོག། ཐུགས་དགོངས་པ་མ་སོང་བ་ཁ། བ་ཁའི་ཡུལ་ལི་གོ་བ་ག་ཀ་ན་ཁེ་ན་བ་ཁའི་ཡུ་ར་བི་ཡན་ཉེ་རང་ཡུ་ར་གྲོག་པ་ཡུ་ར་ཅུ་སི་ཁྱོང་སོ་དེ་ན་གོ་ཁུ་རི་ཁ། དེ་ནས་བྲག་ཡི་ཁ་གྲུབ་ཐོབ་ལྕགས་ཟམ་པ་ཡང་ན་གྲུབ་ཐོབ་ཐོང་ཐོང་རྒྱལ་པོའི་ཁེ་ན་སྐུ་བཞུགས་འདུག་ཉེ་རང་རེ། ཁོ་རང་སྐོ་སེ་བྲག་ཡི་ཁ་སྐོ་སེ་ཡོད་མཁན་ང་ཡུ་ཊུབ་ཡི་ནང་ཨ་ཟུག་ཤིག་ཡང་མཐོང་། ཁོང་ཡུ་ཌི་ཡིག་ཚ་དེ་ཚོ་ཅིག་ཅིག་ཡོད་མ་ཚད་པ་སྔར་ལང་ཚོར་འོ་དེ་ན་བཞུགས་སེ་ཀྱག་ཟེར་མཁན་ཅིག། གཉིས་པ་ཁེ་ནང་དག་ས་ང་ཏང་ཏྱ་ནང་གཏིང་མོ་སྒང་ངི་བར་ལ་ད་དག་ས་བྲག་དམར་ཟེར་ཡོད་དེ་ནོག་པ་ལེ། བྲག་མ་ན་གྲོག་ཤ་ཟེར་བྲག་མ་ན་ཁོ་རང་བྲག་དམར། འོ་དེ་བྲག་དམར་ཡིན་ན་བྲག་དམར་དགོན་པ་ཟེར་མཁན་ནི་དེ་ནི་ཡང་མཚམས་ཁང་ཞིག་མ་ཡང་ཁྱད་ཅན་ཞིག་མ་ན་བཞུགས་སེ་ཉེ་རང་ལེ། དག་ས་མཇལ་ལ་སྐྱོད་ན་དེ་ཚང་མ་ཐེམ་སྐས་ལྷག་སེ་ད་མ་ལ་ལྷ་མོ་བཅོས་སེ་འདུག། ང་ཞ་མཇལ་ལ་ཆ་ཙ་ན་ད་ཐེམ་སྐས་མེད་ད་མ་ན་འདྲེ་དེ་སོང་སེ་གཟར་པོ་འདུག། མ་ཨ་སྟ་ག་ལྕང་མ་ཁ་ཅིག་ནང་དེ་ནས་ཤུག་པ་རང་དེ་ན་དེ་ནས་མ་ན་བདེ་མེད་ཡོད་ཉེ་རང་ལེ། མ་ན་བྲག་དམར་དགོན་པའི་འོ་དེ་ཨ་ཟུག་པོ་སྒྲུབ་ཕུག་པོ། འོ་དེ་ན་དེ་ནས་གྲུབ་ཐོབ་ཐོང་ཐོང་རྒྱལ་པོའི་ཁེ་ན་སྐུ་བཞུགས་འདུག་ཡ་ལེ། འོ་དེ་ན་བཞུགས་འདུག། གྲུབ་ཐོབ་ལྕགས་ཟམ་པའི། དུ་ཅི་ནོག་རང་ཟེར་ནས་ང་ཅག་མཁན་པོ་ཆ་ཁན་ཚ་དུ་ཅི་དང་ཡིན་པིན་ནས་ཟེར་དུ་གྲུབ་ཐོབ་ལྕགས་ཟམ་པ་བཞུགས་ཟེར་ནོག། ང་ཏང་ཅི་ཡ་ཟེར་ན་ཁོང་ཕྱག་པར་དེ་ལྕགས་སྟག་པོ་བསྣམས་སེ་ཡོད་ན་འོ་དེ་ག་ན་ཧ་གོ་ཡིན་ན་ནི། ཡ་དེ་ན་ཚོགས་ལ་ཡང་མང་པོ་ཡོད་འགྲོ་ལ་དྭགས་དང་སྐྱོད་པ། དེ་ནས་འོ་དེ་ཙ་ན་འོ་དེ་ཨ་ཅི་ར་མོ་ནང་ད་དེ་ནས་ལ་བ་མ་ནེ་པེ་དེ་རྩེ་ཨ་ཟུག་འཆམས་ནང་ད་དེ་ནས་དེ་ཙ་ན་ཁེ་ན་གྲུབ་ཐོབ་ཐོང་ཐོང་རྒྱལ་པོ་ཁེ་ན་ད་ཁོང་གཅིག་ད་གྲུབ་ཐོབ། གཉིས་པ་ཁེ་ན་ཕེ་ལོ་སོ་ཕི་ན་ང་ཏང་བཀའ་དང་བསྟན་བཅོས་དེ་ཚང་མ་མ་མཁས་པ། སྒྲུབ་པ་ཉམས་ལེན་མཛད་དེ་གྲུབ་པ་ཐོབ་མཁན། དེ་ནས་ཁོང་ཁེ་ན་ནད་ཡམས་མུ་གེ་ནང་དེ་ཚང་མ་འཇོམས་ཞུ་བ་མཛད་ཆ་དེ་མཐུ་དང་རྫུ་འཕྲུལ་ཡོད་མཁན། ནུས་པ་ཡོད་མཁན་ནི་བླ་མ། དེ་ནས་ཁོང་ཁེ་ན་སྨན་པ། དེ་ནས་ཁོང་ཁེ་ན་ལྕགས་བཟོ་པ། དེ་ནས་ཨིན་ཇི་ནི་ཡར་ད་ང་ཏང་ཅི་ཟུག་དེ་མ་ན་སྣ་མང་པོའི་ཡོན་ཏན་ནང་ལྡན་མཁན་ནི་གྲུབ་ཐོབ་ཅིག་མ་ཁྱད་ཅན་ཅིག་མ་ན་ང་ཏང་བོད་ལ་ བཞུགས་སེ་ཡིན་ཀྱག། དེ་ནས་ཁོང་ང་ཟུག་ཡིན་ན་མང་ང་ཅག་བཞུགས་སེ་པིན་ཟེར་འདུག། ང་ཏང་ལྷ་བྲིས་ཟུག་བཞེངས་ཆ་ཟ་ལེ། སྐུ་བཞེངས་ཆ་ནང་དེ་ནས་ཐང་ཀ་བྲིས་ཆ་གཉིས་ཀའི་ནང་། དེ་གྲུབ་ཐོབ་ཐང་སྟོང་རྒྱལ་པོ་བྲིས་ཡ་མཛད་མཁན་ནི་ཐང་ཀ་མ་མང་པོ་དག་ས་མང་པོ་ལྟ་མང་པོ་ཡོད་ཀྱག་ཞུ། འོ་དེ་ཙ་ན་ཁེ་ན་ཡང་ཁོང་ཏུ་ཟ་འོ་དེ་ང་ཏང་ཡུལ་ཡུལ་ལ་སྐྱོད་དེ་བུ་དུ་ཟ་ལ་སྐྱོད་ཙ་ན་དེ་ནས་བླ་མ་མ་ཎི་པའི་དེ་འཆམ་ནང་དེ་ཚང་མ་ཛ་ད་སང་ཅི་ཚང་མ་ཛ་ད་སང་སྔན་ལ། དེ་ནས་ཁོང་གྲུབ་ཐོབ་ཐང་སྟོང་རྒྱལ་པོ་གསེར་སྐྱེམས་སལ་ལེ་ཀྱང་ཡ་ལེ། གསེར་སྐྱེམས་སལ་ལེ་ནང་འོ་དེ་ཁོང་ཨ་ཟུག་ཚང་མ་ན་མ་རང་གཟིགས་ཤན་ཟེར་འདུག་བ་དེ་ཨེ་ཟུག་ན་མ། ཅི་ཡ་ཟེར་ན་གྲུབ་ཐོབ་ཐང་སྟོང་རྒྱལ་པོ་བཞུགས་སེ་ཡིན་ཀྱག་དེ་ཀ། དེ་ནས་ཁོང་ཕེབས་སེ། དེ་ནས་ཁོང་གི་བཞུགས་པའི་ཀ་དེ་ནས་དེ་མདོ་སྔགས་ནང་དེ་ཚང་མ་ད་དེ་ར་ཡི་ཀ་སྡིངས་ཆ་ནང་དེ་ཚང་མ་མ་དཀགས་པོ་ཀྱག་པ། དེ་མིན་ན་མི་ཡ་ཁེ་ན་དོ་སྐྱོང་ཆ་ཆ་མིན་ན་དོད་པའི་ཀ་རྡོ་ཆགས་སེ་ཁེ་ར། དེ་ནས་གསེར་སྐྱེམས་སལ་ལེ་ནི་ན་མ་གཟིགས་ཤན་ཟེར་འདུག་བ་ཨ་ཟུག་ཚང་མ། དེ་ནས་ན་མ་ཐང་དཀར། ཐང་དཀར་འཁོར་ཤན་འདུག་ལག་ལེ་ཅབ། ལག་ཟུག་ག་འཁོར་ར་ཅིག། དེ་ནས་ཐང་སྟོང་རྒྱལ་པོ་ཕེབས་ཟེར་རེ། དེ་ནས་ཐང་སྟོང་རྒྱལ་པོ་ཁེ་ན་ལག་ག་ཆིབས་སེ་ཁེ་ན་ཁོང་དེ་ཀ་བྱིན་གྱིས་བརླབས་ས་ཁེ་ན་བླ་མ་ཕེབས་ཟེར་རེ། དེ་ནས་དེ་དུས་ན་ཁོང་ཁེ་ན་འོ་དེ་ཐང་སྟོང་བླ་མ་མ་ཎི་པའི་ཅི་ཕྱག་ལེན་ཉམས་ལེན་མཛད་མཁན་ཚང་མ་སྒྲ་མ་མཛད་ནང་ཅི་ཡོད་ན་དེ་འོ་དེ་ཙ་ལ་ཙ་ལ་ཀྱག་ཉེ་རང་ལེ་གཅིག། གཉིས་པ་དེ་ནས་ཡུལ་ཡུལ་ལ་སྐྱོད་དེ། དེ་ནས་རྣམ་ཐར་ད་དག་ས་ང་ཏང་འགྲོ་བ་བཟང་མོའི་རྣམ་ཐར་ཟེར་ར་སོགས་ད་ང་ཏང་ཁེ་ན་ང་ཏང་དག་ས་གཟུགས་ཀྱི་ཉི་མའི་རྣམ་ཐར་ཟེར་ར་སོགས་ད་མ་རེ་ད་རྣམ་ཐར་མང་པོ་ནོག། དག་ས་ཕྲུ་གུ་ས་སིལ་ལ་ཟ་ང་ཅག་ཕྲུ་གུ་ས་ན་རྣམ་ཐར་རང་སིལ་ཆ་ཉེ་རང་། འོ་དེ་རྣམ་ཐར་ཚང་མ་ཁེ་ན་དེ་ནས་འོ་དེ་ལྷ་བྲིས་སི་ཀ། འདི་ཐང་ཀའི་ཀ་བྲིས་ཡ་མཛད་ཡོད་ཀྱག། གྲུབ་ཐོབ་ཐང་སྟོང་རྒྱལ་པོ་ཐང་ཀའི་ཀ་བྲིས་བཅུག་སེ། དེ་ནས་འོ་དེ་ཀ་དེ་ནས་ཨ་ཅེ་ལ་མོ་ཕ་ལ་ན་ཕེབས་ས་ན་ནོ་ཡུལ་ན་ཕི་ཏ་འགྱོ་ས་ཕ་ལ་མཛད། དེ་ཕ་ལ་རིང་མོའི་ཉོ་སྟངས་ལ། ཁོང་ལ་ཕ་ལ་རིང་མོའི་ཉོ་སྟངས་མཛད་ཟེར་ནི། འོ་དེ་ཐང་ཀའི་ཀ་ཁེ་ན་པུ་ར་རྣམ་ཐར་ཚང་མ་བྲིས་ཡ་མཛད་དེ། དེ་ནས་མི་ཚང་མ་ལ་གདངས་ནང་མཉམ་པོ་མགུར་ནང་མཉམ་པོ། དེ་ནས་ཤ་ཡ་ཀྱག་ང་ཅི་ཨ་བི་པ་མེ་མེ་པ་དེ་བྱུང་ཙ་ན་ལ་བ་མ་ཎི་པ་སྐྱོད་དེ་པད། འོ་དེ་རྣམ་ཐར་ཤ་ཙ་ལ་མ་ནི་ངུ་ཅན་ཟེར་དུ་དད་པ་སོང་ཟེར། ང་ཏང་དག་ས་མ་ནི་ཕེབས་ས་མི་མཐོང་མ་མཐོང་མ་ན། ད་འོ་དེ་དེ་ང་ཏང་ལ་དྭགས་ཕེསི་ཊི་ཝལ་རེ་དེ་ཟུག་རེ་ས་ན་ད་པིག་རེ་ད་ཅི་གཏོང་རེ་ལྟ་ན་ཕེབས་ཐིག་དུ་ག་ལ་སྐྱོད་དེ། ཡོད་པ་འོ་དོ་ཙོགས་སི་གྲུབ་ཐོབ་ཐང་སྟོང་རྒྱལ་པོའི་མཛད་རྣམ་ནང་དེ་ཚང་མ་མ་ན་ཁྱད་དུ་འཕགས་པ་འདུག། དེ་ནས་ང་ཏང་གྲུབ་ཐོབ་ཐང་སྟོང་རྒྱལ་པོ་སུ་བཞུགས་སེ་ཡིན་ཀྱག། ཁོང་དེ་ནས་སྐུ་མྱ་ངན་ལས་ད་ཁོ་རང་ང་ད་རེས་བཞུགས་མཁན་ནང་བཞིན་ད་ཡར་ཀླུང་རི་བོ་རྩེ་ཞེས་ག་རུ་ཁེ་ན་ཁོང་འོ་དེ་དགོན་པ་བཞེངས། དེ་ནས་ཀ་དེ་ནས་ལོ་དགུང་ལོ་སུས་ཁེ་ན་124བཞུགས་སེ་འདུག། སུས་ཁེ་ན་དགུང་ལོ་129ཟེར། སུས་128བཞུགས་ཀྱག་ཟེར། དེ་ཚེ་བཞུགས་སེ་འདུག། ཅི་ཡ་ཟེར་ན་ཁོ་རང་འཆི་མེད་ཚེ་རིག་འཛིན་སྒྲུབ་པ་མཛད་མཁན་ནང་གཅིག། གཉིས་པ་ཁེ་ན་དེ་ནས་དག་སང་ཁེ་ན་ཐང་སྟོང་རྒྱལ་པོའི་ཁེ་ན་འོ་དེ་ང་ཏང་ཚེ་དབང་ཞིག་མ་ན་ཡང་ཁྱད་ཅན་གྱི་ཁོ་རང་ཐང་སྟོང་རྒྱལ་པོའི་ལུགས་སི་ན་ལྕགས་ཟམ་པའི་བརྒྱུད་པའི་ན་ཡོད་ཀྱག་ཞུ་རོ་ལེ། ད་འོ་ཁེ་ན་དག་སང་བླ་མ་སྐྱེས་བུ་དམ་པ་ཆེན་མོ་ཚང་མ་ཁེ་ན་དེ་ཚེ་དབང་ཁེ་ན་དག་སང་ས་ལེབ་ཀྱག་ཞུ་དང་ཅིག་དང་དེ་ཡག་ཞིག་ང་ཏང་ས་སྐྱ་གོང་མ་ཁེ་ན་དེ་མོ་ཤ་གྲུབ་ཐོབ་ཐང་སྟོང་རྒྱལ་པོ་མཛད་པའི་དེ་ནས་ཚེ་དབང་ས་ཚེ་རིག་འཛིན་སྒྲུབ་བྱ་ཚེ་དབང་ས་དེ་མོ་ཤ་ཞུ་མཁན་ཅིག་ང་ཡང་དེ་འདི་ན་ང་ལུགས་ཤིག་ཐིན་ང་ཚུལ་འདི་ན་དེ་ནི་ཡ་ཚོར་གི་ན། འོ་དེ་འོ་ཚང་མ་ཡོད་ཀྱག། དེ་ནས་ཁོང་སྐུ་མདོག་པོ་ཁེ་ན་ང་ཏང་ད་ལྷ་བྲིས་ནང་དེ་ཚང་མའི་ཀ་གཟིགས་ན་མ་ན་ནག་པོ་དམར་པོ་ནང་སྨུག་པོ་ཙོགས་ཤིག་དེ་སྐད་ནི་ཙོགས་ཤིག་ག་ཟུག་ཁེ་ན་ང་ཏང་ད་ཚེ་ཆོས་སྐྱོང་རྟ་མགྲིན། ཧེ་བ་གི་རི་བ། ཨ་ད་ཆོས་སྐྱོང་རྟ་མགྲིན་ནང་པ་སྤྱན་རས་གཟིགས་ཁྲོ་བོ། དེ་འོ་ཁོང་གི་སྤྲུལ་པ་ཡིན་མཁན་བཞག་སེ། ཁོང་གི་སྐུ་མདོག་པོ་ཁེ་ན་དམར་པོ་ཡ་དམར་པོ་མེད་ན་ང་ཏང་ད་ཚེ་དམར་པོ་སང་ང་ཏང་ཅི་ཟེར་ཅན་ད་སྨུག་པོ་དེ་སྐད་ཙོགས་དཀར་པོ་མེད་མཁན་དེ་འོ་མང་ཆེ་ཁེ་ན་ཁོང་གི་སྐུ་མདོག་པོ་ཡོང་ཐིག་འདུག་བ་རེད། དེ་ནས་ག་རུ་བཞུགས་སེ་ན་ང་ད་རེ་བཞུགས་མཁན་ནང་ཡིན་ན་དེ་ནས་དབུ་ཐ་རི་ཀ་བཅིངས་སེ་ཐོ་ཅོག་ཙ་རེ། དེ་ནས་བསམ་ན་ཚང་མ་དཀར་པོ། དེ་ནས་ཁོང་ཁེ་ན་རས་པ་རས་དཀར་པོ་བསྣམས་སེ། དེ་ནས་ཚེའི་བུམ་པ་ཁེ་ན་ཕྱག་པི་ཀ་བསྣམས་སེ། ཕྱག་ལོགས་ཤིག་པོ་ན་མེད་ཁ་མེད་ལྕགས་སྟག་ལྕགས་སྟག་གསུམ་ཞིག་དེ་འོ་ཅི་ནོག་ཞུ་ན། དེ་ནས་འོ་དེ་གྲུབ་ཐོབ་ལྕགས་ཟམ་པའི་ཨ་ཟུག་ཀྱང་། དེ་ན་དཔེ་ཆ་མང་པོའི་ནང་བྲིས་ཡ་མཛད་དེ་འདུག། ག་ཟུག་བ་ཁྱེད་རང་དེ་ལྕགས་པོ་མེ་ཊ་ལར་ཇི་ཟེར་བ་ནོག་པ། ད་ང་ཏང་ད་ཁོ་རང་སེ་ན་གོ་མ་འབྲུ་སེ་དེ་ན་ས་ནང་ལྕགས་གཉིས་ཀ་ཕེ་སེ་དེ་ལྕགས་པོ་ལྟོ་སང་ཧྲན་ཏེ་ལྟོ་སང་ཧྲན་ཏེ་པད་མ་ན་ཁོ་རང་བཞུ་བཅུག་སེ་སྐོ་ལེ་ངར་བཏང་སེ་དེ་ནས་འདི་ཟུག་བ་ཛ་རེད་ཀྱག་པ། འོ་དེ་མེ་ཊ་ལར་ཇི་ཟེར་ཁན་མོ་ང་ཏང་ད་དག་ས་ང་ཏང་མཚོན་ཆ་ཏུ་བག་ནང་དེ་ཚང་མ་ཆོ་ནང་མཚོན་རྒྱ་ལ་ཆ་ཆ་ནང་མི་ཆ་ཆ་ནང་དེ་ཚང་མ་ཁྱེད་རང་ལྕགས་སི་ཨ་ཟུག་པོ་རྒྱ་ལ་འདུག་བ་མི་འདུག་དེ་ག་མང་མང་པོ་རག་ལས་ཏེ་འདུག་བ་ལེ། འོ་དེ་ན་ཙོགས་ལ་ཁྱེད་རང་འོ་དེ་གྲུབ་ཐོབ་ཨ་ཟུག་ཐོ་ཐོང་རྒྱལ་པོ་མཛད་ཁན་ནི་ལྕགས་སི་དཀྱིལ་ལྡིར་ངུན་ལྕགས་སྟག་ཡིན། དེ་བོ་ཁྱེད་རང་མ་ན་མ་བརྟག་དཔྱད་ཅོ་ཆ་ལ་ཡོ་རོབ་ནང་དེ་གང་མེད་ན་མ་མང་པོ་བ་ཁྱེད་རང་དག་ས་ཁྱེར་ཡོད་ཀྱག་ཞུ། དེ་ཙོགས་ཁྱེད་རང་དེ་ཙ་ན་ཅང་ཊེག་ནོ་ལོ་ཇི་མ་ན་མེད་ད། པ་ཅང་དེ་ཙོགས་སི་མེ་ཤི་ནེ་རི་ཨི་ཀུབ་མེན་མ་ན་མེད་ད། ཀ་ཟུག་ཅོ་ཀྱག་ཨི་མི་ཟེར་ཁན་པོ་ཁྱེད་རང་དག་སང་ཁྱེད་རང་མ་ཧ་ལ་ཤ་དེ་བོ་ལ་ཁྱེད་རང་མ་ན་སུའང་ཧ་མ་གོ་བ་ཅང་དོ་ལ་ལན་མ་ཐེབས་ས་ཡོད་ཙོགས་ཞུ་ཡ། ཡོད་པ་འོ་ཙོགས་སི་མཛད་པ་འཕྲིན་ལས་འདུག་གྲུབ་ཐོབ་ཐོང་ཐོང་རྒྱལ་པོས་མང་པོས་ཞུས་འདུག་ན་ཉེ་རང་ཡོད་རེ་ཞུས་འདུག་ན་མང་སེ་རིང་མེད་ཆ་ཆ་ར། དེ་ནས་གྲུབ་ཐོབ་ཐོང་ཐོང་རྒྱལ་པོའི་ངོ་སྤྲོད་ཅིག་ཉེ་ཞ་ལ་ཕུལ་ལེ། ཇུ་ལེ། བཀྲ་ཤིས་བདེ་ལེགས།